Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཡང་ལན་གཅིག་ཇུ་ལེ་བཀྲ་ཤིས་བདེ་ལེགས། དེ་ནས་དེ་རིང་སང་སྔན་ལ་ངེད་རང་ཚང་མ་ནང་མཉམ་པོ་ཁ་ཆད་བཅོས་ཡོད་མཁན་ནི་དེ་ནས་ང་ཏང་གཏིང་མོ་སྒང་ངི་ཨང་དཔལ་ཆེན་པའི་མེ་མེ་ཚེ་འཕེལ་སྐུ་མདུན་ནི་སྐོར་ལ་ང་དེ་ཡག་ཞིག་གི་ཞུན་ཟེར་ངེད་ཅག་ཚང་མ་སྔ་ནི་བི་ཌི་ཡོ་ངོ་ནས་ཞུས་པིན། དེ་ནས་འི་བུད་མཁན་ནི་ཞག་ཁ་ཅིག་ཡིན་ན་མ་ཕྱོགས་མང་པོ་ན་མ་མི་མང་པོ་གིས་མེ་མེ་ཚེ་འཕེལ་ལི་སྐོར་ལ་ད་ཤོད་དང་མོལ་མཁན་མ་ན་ཐུགས་འདོད་ཡོད་མཁན་མ་མང་པོ་ཡོངས། དེ་ནས་དེ་རིང་ང་མེ་མེ་ཚེ་འཕེལ་ལི་སྐོར་ལ་ཅིག་གི་ངེད་ཅག་རང་སྐུ་མདུན་ལ་ཞུ་ཅེས་འགོ་འཛུགས་བཅོ་ཡིན། དེ་མེ་མེ་ཚེ་འཕེལ་ལི་རུང་སྤོ་ཁེ་ན་མ་རིང་མོ་ནོག། དེ་ཡང་ཐུང་ཅིག་ཅིག་ཡིན་ན་ཚར་ཆ་མེད་ནོག། དེ་ཕི་ཡ་ཨི་བོ་ལ་ང་ཁག་ཁག་བཅོས་སེ་ཁག་བཞི་སྙེག་ཙམ་ཤ་ནང་ཉུང་ངུན་ཉུང་ངུན་རེ་ངེད་ཅག་རང་སྐུ་མདུན་ལ་སན་ཆ་ཟ་ཕུལ་ཡིན། དེ་ནས་མེ་མེ་ཚེ་འཕེལ་ང་ཏང་གཏིང་མོ་ཤམ་ཕྱོགས་གཏིང་མོ་སྒང་ངི་གཏིང་མོ་སྒང་ཆུ་ཚོ་ལྔ་ཡོད་དེ་ནོག། ང་ཏང་ལྷོ་ཕྱོགས་ན་ནུབ་ཕྱོགས་ན་ཕར་ལ་རྩིས་སེ་ཁྱོང་ན་ས་སང་སྔན་ལ་ཙེ་རེ། དེ་ནས་ལར་ས། དེ་སྟིང་ན་སྒང་ཡོག་མ་ཟེར་མཁན་ནི་ཆུ་ཚོ། དེ་སྟིང་ན་ཝན་ལག་ཟེར་མཁན་ནི་ཆུ་ཚོ། དེ་ནས་གོ་གོ་བ་ཁེ་ན་ཨང་ངི་ཆུ་ཚོ་ཡོད་དེ་ནོག་ངེ་རང་ལེ། ཡོད་པ་མེ་མེ་ཚེ་འཕེལ་ཨང་ཆུ་ཚོའི་ནང་དཔལ་ཆེན་པའི་ནང་ལྟམས་མཁན་ནོག། ཆུང་ངུན་ན་ཕར་ལ་མ་ན་མི་ཡང་ཙ་པིག་ཕྲུ་གུ་ཚང་མའི་ན་ཡོང་ཆ་མེད་ན་ཙ་པིག་ཏ་མ། ཡང་ཕྲུ་གུ་ངུན་ན་སང་ཙ་པིག་མེ་མེ་ཅི་ཚང་མའི་ན་སྔན་ལ་འགྲུལ་མཁན། དེ་ནས་མ་ན་ཧུ་ཤར་ཤང་པོ། དེ་ཟུག་ཞིག་ཆུང་ངུན་ན་ཕར་ལ་ཡོད་མཁན་ནི་སྤེ་ར་འདུག་ཡིན་ན་ལེ། ཕྱི་མི་སྐྱོད་དིན་སྐྱོད་དིན་ནི་དེ་ནས་མེ་མེ་ཡང་དེ་ཙང་ང་ཏང་མདང་དེ་རིང་ཙོགས་ལ་སློབ་གྲྭ་གང་སྐྱོད་ཅ་ནང་དེ་ཟུག་སིར་ཀ་ནིག་མ་ན་ཡོད་མེད་ཀྱག། དེ་ནས་དཔལ་ཆེན་པ་མ་ས་སྐྱ་ཆེན་མོ་ནང་གྲོང་པ་ཆེན་མོ་ཡིན་མ་སང་ན། དེ་ནས་མེ་མེ་ཆུང་ངུན་ན་ཕར་ལ་དེ་ན་ང་ཏང་ལ་དྭགས་སི་ང་ཏི་ཕ་མེས་པོ་ངོ་ནི་དེ་ནས་ཕྱག་ལས་པོ་ས་ཞིང་བད་གད་དུད་འགྲོ་སྒོ་ཕྱུགས། དེ་ཡིན་སྐབས་ལ་ཁེ་ན་མེ་མེ་མ་ཧྲན་ཏེ་བད་གད་མཛད་ཀྱག་ཆུང་ངུན་ན་ཕར་ལ། དེ་ན་ཁེ་ན་མེ་མེ་མ་མཁས་པ་སྐྱོད་ཀྱག་མ་ན། མེ་མེ་ཚེ་འཕེལ་ང་ཏང་ས་ཞིང་བད་གད་དི་ན་མ་བརྩོན་པོ་མ་མཁས་པ། དུད་འགྲོ་སྒོ་ཕྱུགས་སི་ན་མ་བརྩོན་པོ་མ་མཁས་པ། དེ་ནས་དེ་མེད་ན། དེ་ནས་སྟིང་སྟིང་ན་མེ་མེ་ལེ་ཁེ་ན་ཡོན་ཏན་མ་མང་པོ་མེ་མེ་ཡ་ཁེ་ན་སྣམ་ས་ཟ་ཀྱག་མེ་མེ། དཔེར་ན་ཁེ་ན་ང་ཏང་ཚེམ་པོ་སལ་ཅ་སི་ཡོན་ཏན། ཤིང་གཞོག་ཅ་སི་ཡོན་ཏན། རྩིག་དཔོན་ཅོ་ཅ་སི་ཡོན་ཏན། པ་བུ་ཅོ་ཅ་སི་ཡོན་ཏན། དེ་ནས་ཐག་འཐག་ཅ་སི་ཡོན་ཏན། འོ་དེ་ཚང་མ་ལ་མ་ན་མེ་མེ་མ་ཧྲན་ཏེ་སྦྱང་ང་མཛད་ཀ་ནོག། དེ་ནས་མེ་མེ་མ་མཁས་པ་ཡོད་ཀྱག་དེ་ཚང་མའི་ཕི་ཡ་ལེ། དེ་ནའང་དེ་ནས་དམིགས་བསལ་ལི་ང་ཏང་ས་ཞིང་བད་གད་དི་ཐོག་ན་དེ་ནས་མེ་མེ་མ་མང་ང་ཅན་ཡོད་ཀྱག་མ་ན། ནོར་ལ་མི་འཛོམས་ཟེར་ཟེར་ནོག་པ་ང་ཏང་། དེ་ཙ་ན་སྔན་མའི་དུས་ལ་མི་ཕྱུག་པོ་སུ་ཆེད་ཀྱག་ཟེར་ན། ག་གྲོང་པ་ལ་ཁེ་ན་ས་ཀྱད་རྒྱལ་ལ་ཡོད། ཡང་དེ་ས་ཀྱད་པོ་གྲོང་ཞུགས་སེ་ཁེ་ན་བད་མཁན་ནི་མི་རྒྱལ་ལ་ཡོད་ན། དེ་ནས་འོ་དེ་མི་སྔན་མའི་དུས་ལ་ཁེ་ན་ཕྱུག་པོ་ཆེད་ཀྱག་ཉེ་རང་ལེ། ང་ཏང་དག་ས་ཙོགས་ལ་ཁེ་ན་ང་ཏང་གཞུང་ངི་ལས་ཅོ་ཅ་ནང་ལས་སལ་ཅ་ནང་། དེ་ནས་ང་ཏང་དེ་དག་ས་ཙོགས་ལ་ཁེ་ན་གང་ཡམ་དོན་ལ་སྐྱོད་ཚོང་ཅོ་ཅ་ནང་ལྷ་ཅོ་ཅ་ནང་དེ་ཟུག་ཨ་ཟུག་ཡོད་མེད་ཀྱག་ལ་དྭགས་ལ། ལ་དྭགས་ལ་ཕྱུག་པོ་དེ་མི་ཡིན་ཀྱག་ག་ལ་ས་ཀྱད་ཡོད། ས་ཀྱད་ཡོད་ན་མི་ཡོད། མི་ནང་ས་ཀྱད་གཉིས་ཀ་འཛོམས་ན་ཁེ་ན་དེ་ནས་ནོར་ཡོང་ཀྱག། ནོར་བོ་ཅི་ཡིན་ཀྱག་ཟེར་ན། ནོར་བོ་ཁེ་ན་ང་ཏང་ང་ཏི་ས་ཞིང་བད་གད་དི་ཀ་ན་ཐོབ་མཁན། གྲོ་ནས་སྲན་མ། འོ་ད་འོ་དེ་གྲོ་ནས་ང་དང་འབྲུ། འབྲུ་སུ་བ་མང་པོ་ཡོད་ནང་རྒྱལ་འབངས་ཙམ་ཡོད་ཀྱག། རྒྱལ་འབངས་གཅིག་ཡོད་ཀྱག། རྒྱལ་འབངས་གཉིས་ཡོད་ཀྱག། རྒྱལ་འབངས་གསུམ་ཡོད་ཀྱག་ཟེར། དེ་ཙ་ན་ཁེ་ན་པེ་ནེ་ཡ་སང་མང་ཁྱེར་རྒྱལ་འབངས་ཡང་རྩི་རུག་ཡོད་ཀྱག། ང་དང་བག་མ་དྲིན་ལན་བཏང་ནང་དེ་ན་ཁེ་ནང་དེ་ནས་རང་ངི་བུ་མོ་མི་སྒོ་བ་བཏང་སང་སྔན་ལ་གྲོང་པ་ག་ཟུག་ཞིག་ཡོད་ཀྱག། ས་ཀྱད་ཙམ་ཞིག་ཡོད་ཀྱག། ནས་ཙམ་ཞིག་ཡོད་ཀྱག། དེ་བོ་ཁེ་ནང་མ་ན་ཡང་མ་ཁག་ཅན་ཡིན་ཀྱག་ཡིན་ན་ལེ། ནས་མང་པོ་ཡོད་མཁན་ལ་ཁེ་ན་དེ་ནས་ཕྱུག་པོ་ཐལ་ནོག། ནས་སི་ཕྱུག་པོ། པེ་ནེ་ཡང་དེ་ཙ་ན་མ་མང་པོ་ཚང་མའི་ལ་ཡོང་ཡང་མེད་ཀྱག། དཀོན་མེད་མེད་ནི། མང་ཁྱ་ཁེ་ན་ནས་པོ་ཁེ་ན་དེ་ནས་མ་ཁག་ཅན་ཡིན་ཀྱག་ལེ། རྒྱུ་ནོར་ནང་ཡིན། སྐྱོད་པ་སང་ན་མེ་མེ་ཚེ་འཕེལ་ཁེ་ན་རྒྱུ་ནོར་ཕུན་སུམ་ཚོགས་པ་ཀྱག། ཅི་ཟེར་ན་ས་ཀྱད་དང་མང་པོ་ཀྱག། མེ་མེ་ཁོ་རང་ས་ཀྱད་བད་ཅལ་ལ་དད་པོ་ཡོད་ཀྱག། མཁས་པ་ཡོད་ཀ་ནོག། བརྩོན་འགྲུས་ཡོད་ཀ་ནོག། གཅིག། གཉིས་པ་ཁེ་ན་དེ་ནས་ཨང་པོ་ཁེ་ན་རི་ནང་མ་ཉེ་མོ་ནོག། ད་དེ་ཀ་དེ་ངོ་ལ་ཆ་ན་དེ་ནས་དེ་ངོ་སྒང་ཡི་ཕུ་ཡིན་ནོག་ཉེ་རང་ལེ། སྐྱོད་པ་སང་ན་རི་ནང་ཉེ་མོ་སྐྱོད་པ་ཅེ་རི་ནང་ཉེ་མོ་ག་རུ་ཡོད་ན་དེ་བོ་ལ་ཏུ་རོ་གང་ཅན་ཆ་ནོག་ལེ། རང་ལ་ཐོན་མཁན་ནི་ལག་རྩལ་ནང་མཉམ་པོ་མཉམ་པོ་རི་ས་རི་ཡ་སྐྱེ་མཁན་ནི་རྩྭའང་ཏུ་རོ་བ་འདྲོངས་ན། དེ་ནས་ཏུ་རོ་སྒོ་ཕྱུགས་ཁེ་ན་ང་དང་ཏུ་རོ་སྲལ་ཆ་ལ་ལ་ལྷ་མོ་ནང་། དེ་ནས་ཏུ་རོ་སྒོ་ཕྱུགས་མ་ན་མི་ངུ་ནི་མ་ཧྲན་ཏེ་བ་ད་ནོག། ཡོད་པ་མེ་མེ་ཚེ་འཕེལ་ལང་ཁེ་ན་ཏུ་རོ་ཡི་ནང་དེ་ནས་གཡག་འབྲི་མཛོ་མཛོ་མོ་བ་ལང་ར་མ་ལུག་དེ་ར་ཙོགས་མ་རྒྱ་ལ་ཁེ་ན་ཏུ་རོ་སྲ་སྐྱོང་མཛད་དེ་ཀྱག། སྐྱོད་པ་ཏུ་རོའི་ཀ་ན་དེ་ནས་ང་དང་ཁེ་ན་ད་དེ་ཙ་ན་སྔ་མའི་དུས་ང་དང་ཐུར་རྒྱུ་ཟིན་ནོག། ཟས་ཕེད་པོ་ཁེ་ན་ང་དང་ཏུ་རོའི་ཀ་ཡོང་བ་ཀྱག། གོས་པོ་ཁེ་ན་ང་དང་ཏུ་རོའི་ཀ་ཡོང་བ་ནོག་ཨ་ལེ། ག་ཟུག་ཡོང་བ་ནོག་ཟེར་ན་དེ་ནས་ང་དང་བ་ལང་མཛོ་མོ་འབྲི་མོ་ངུ་ནི་ཀ་ན་འོ་མ་བཞོ་བ་ནོག། འོ་མ་བཞོས་པ་དེ་ཀ་ན་ཁེ་ན་མར་བོའང་དེ་ཀ་ན་ཡོང་། ཏ་རའང་དེ་ཀ་ན་ཡོང་། ཤུར་པའང་དེ་ཀ་ན་ཡོང་། པ་སང་ན་ཟས་ཕེད་སོང་ང་དང་ལེ། དེ་ན་ཙོགས་ལ་ཁེ་ན་གཡག་ངུ་ནི་ཀ་ན་ཁེ་ན་གཡག་ཡི་ཀ་ན་དགུན་ལ་ཁེ་ན་ཁུ་ལུ་སོག་ས་ནོག། སྤིལ་ལྷེ་བིན་ལྷེ་བིན་ཁུ་ལུ་ཕང་ང་ནོག། ཁུ་ལུའི་ཀ་ན་ང་དང་ཁོལ་ཆར་ཟེར་ཆ་ལི་མཛད་ཅས། དེ་ན་ཙོགས་ལ་དབྱར་ལ་ཁེ་ན་གཡག་ཡི་ཀ་ན་རྩིད་པ་ཡོང་ང་ནོག། རྩིད་པའི་ཀ་ན་ཁེ་ན་ང་དང་ཆ་ལི་ཅོ་ཅས་ཐག་པ་ཅོ་ཅས་རྩིད་ཐག། མ་ཧྲན་ཏེ་དེ་མ་ན་མ་ཐག་པ་ཧྲན་ཏེ་ན་ང་ཅན་ཆ་ནོག་ཧ་ལེ། སྐྱོད་པ་དེ་ཀ་ན་ཡོང་། ཡ་དེ་ན་ཙོགས་ལ་ང་དང་ཤུར་པ་བཀབ་ཅས་སི་ཕི་ཡ་ཁེ་ན་ང་དང་ལུག་གི་ཀ་ན་ཁེ་ན་བལ་ཡོང་ང་ནོག། བལ་པོ་ང་དང་བལ་ལ་ནོག། ཧ་ལ་བལ་ཁ་ལ་ནོག། བལ་ཞུ་བ་ནོག། དེ་ནས་དེ་སྟིང་ན་སྣམ་བུ་འཐག་ག་ནོག་ང་དང་། དེ་ཀ་ན་ཁེ་ན་ང་དང་མགོ་ལུས་སྟིང་གསུམ་མགོ་ན་རྐང་པ་ཚག་པ་ཁེ་ན་དེ་ན་བལ་ལི་ཀ་ན། སྐྱོད་པ་མེ་མེ་ཨ་དེ་ཚང་མ་རྒྱུ་ནོར་ཕུན་སུམ་ཚོགས་པ་ཡོད་ཀྱག། དེ་ཀ་སྣན་མ་ཁེ་ན་མེ་མེ་ཡང་དེ་ཙ་ན་མ་ཧྲན་ཏེ་ཁེ་ན་རང་ཡི་དད་པ་བཀོལ་མཁན་ཡོད་ཀྱག་ཉེ་རང་ལེ། ང་དང་ཁེ་ན་ད་ས་ཞིང་བད་རྒྱ་ཅོ་ནང་ཏུ་རོ་སྒོ་ཕྱུགས་སྲལ་ནང་ཅི་ཅོ་ནང་ང་དང་དེ་སྲལ་ཆ་སི་ཕི་ཡ་མར་ཅ་ལག་མ་མང་པོ་གི་དགོས་ས་ནོག་པ། དཔེར་ན་མི་ང་དཔེ་ཞུ་ན་ཞིང་གི་བད་ཆ་ན་ཁེ་ན་ང་དང་ཞིང་རྨོ་ཆ་སི་མཛོ་དགོས། མཛོ་མེ་མེ་ལ་ཡོད་ཀྱག། གཡག་མེ་མེ་ལ་ཡོད་ཀྱག། ང་དང་ཞིང་རྨོ་ཆ་སི་ཕི་ཡ་ཤོལ་དགོས། འོ་ད་ཤོལ་གུན་ལ་ཁེ་ན་མ་ན་ནེ་མེ་མེ་དེ་ཙ་ན་མ་ང་ཅན་ཡོད་ཀྱག་ཡང་ལེ། ང་དང་ཤོལ་ལི་འགྲམ་ལྷན་ཟེར་ཡ་ནོག་པ་ལ་སེ་ན་ཆ་མཁན་པོ་མི་ཟིན་ཆ་སི་ཤོལ་བོ་མི་ཟིན་ཆ་སི་ཕི་ཡ་འགྲམ་ལྷན་ཟེར་ནི་ཤིང་ཡི་ཟུག་ཤིག་ཅོས་སེ་ཡོང་ནོག་པ་ལེ། ཀབ་ཆ་ཤི་ཡམ་དོ་གཉིས་ཀ་ལ། འོ་དེ་འགྲམ་ལྷན་གུན་ཁེ་ན་མེ་མེ་དེ་ཙ་ན་སྐྱིན་ནི་རི་ཅོ་བ་ཅོས་སེ་ཡོང་ཅན་ཟེར་འདུག་པ་ལེ། མེ་མེ་ལིངས་པའང་མ་ང་ཅན་ཡོད་ཀྱག་ཡང་ལེ། ཏུ་བ་ཁ་ཅིག་ཡོད་ཀྱག་མེ་མེ་ལ། ལིངས་མ་མ་ང་ཅན་ཟ་དེ་ཀྱག། དེ་ལིངས་སང་ཟ་དེ་ཀྱག། དེ་ནས་འོ་དེ་སྐྱིན་ནི་རི་ཅོ་བ་ཁེ་ན་ཁྱོངས་སེ་སྐྱིན་ནི་རི་ཅོ་བཤག་སེ། དེ་བོ་ལ་ཁེ་ན་དེ་ནས་ཤོལ་ལི་འགྲམ་ལྷན་ཅོས་སེ། མེ་མེ་ཚེ་འཕེལ་ལི་ཤོལ་གུན་ལ་འགྲམ་ལྷན་ལ་སྐྱིན་ནི་རི་ཅོའི་འགྲམ་ལྷན་ཅོས་སེ་ཡོང་ཅན་ཟེར་འདུག་པ་ལེ། འོ་དེ་བོ་མ་ན་ལོ་མང་པོ་ཚོད་ཀྱག་མ་ན་ལེ། འོ་ཙོགས་སེ་མེ་མེ་མ་ཐབས་ཤན་ནང་དེ་ནས་དེ་ན་ཙོགས་ལ་མེ་མེ་ཁེ་ནང་ཐག་ཐག་ཆ་ལ་མ་ང་ཅན་ཡོད་ཀྱག་མ་ན། ད་དེ་ཐག་སྤང་ཁེ་ནང་ང་ཏི་སྔན་མེ་ཁེ་ནང་སྐེ་ཐག་ཟེར་ར་ཙོགས་ད་དེ་ནས་ང་ཏ་ཁེ་ནང་དེ་ནས་ང་ཏ་རྒྱ་ན་སྣམ་རིང་སི་སྣམ་བུ་ཁོ་རང་ཐག་ཆ་ནང་དེ་ནས་སྐེ་རགས་ཐག་ཆ་ནང་དེ་བོ་མེ་ནི་མང་ཁྱ་སྐེ་རགས་པོ་ནང་སྣམ་རིང་པོ་མེ་ནི། ཨམ་ང་ཏང་ལ་དྭགས་ལ་ཁེ་ནང་ཐག་མཁན་ཅིག་མ་མང་པོ་མེད་ཀྱག། མེ་མེ་ཡ་ཁེ་ནང་ཤོལ་ཐག་ཉན་ཡོད་ཀྱག་ཉེ་རང་ལེ། ཤ་ལི་ཐག་ཤ་ཡོད་ཀྱག། དེ་ཐག་ཤ་གུན་ནང་ཡང་གཞན་མ་མ་ཅོ་མེ་མེ་ཁོ་རང་ཅོ་ཡོད་ཀྱག། མེ་མེ་ཁེ་ནང་ཐུག་མོ་ཐག་ཆ་སི་ཁོ་རང་ཐག་ཤ། སྐེ་རགས་ཐག་ཆ་སི་ཁོ་རང་ཐག་ཤ། སྣམ་རིང་ཐག་ཆ་སི་ཁོ་རང་ཐག་ཤ། ཤོལ་ཙོགས་ང་ཏང་ཞག་ཏང་ཞང་ཅན། ཐག་ཆ་སི་ཁོ་རང་ཐག་ཆ། དེ་ནི་མེ་མེ་ཁེ་ནང་སྣམ་བུ་ཚང་མ་ཁེ་ན་རྒྱ་ལོག་ག་ཐག་སེ་མ་ང་ཅན་མ་ན་མ་སྐད་གྲགས་ཡོད་ཀྱག་མ་ན། མེ་མེ་ཐོ་བ་མེད་ཀྱག་མ་ན། མེ་མེ་སེ་པེ་ལི་ཐག་ཆ་ལ་མེ་མེ་མ་ང་ཅན་ཡོད་ཀྱག་ཡིན་ན། སྐྱོད་པ་ས་འོ་དོ་ཙོགས་ལ་མེ་མེ་ཅི་ཚང་མའི་ནང་མ་གོ་ཆོད་ན་ང་ཅན་ཡོད་ཀྱག། མེ་མེ་ཁོ་རང་ག་ཟུག་ཞིག་ཡོད་བཞུགས་སེ་ཀྱག་ཟེར་ན་ང་ཞི་ཨ་བ་ལེ་ངོ་ནི་མེ་མེ་ལེ་ངོ་ནི་ཤད་འདུག། མེ་མེ་མགོ་མ་རིང་མེག་མེད་མཁན་ཅིག་མེ་མགོ་ལྡེད་པ་རེ་ཡ། མ་གཟུགས་པོ་མཁྲེགས་མོ་མཁྲེགས་མོ། མ་མཁྲེགས་མོ་ནང་མེ་ནི་གདོང་དམར་ཆེམ་ཆེམ་ནང་ཁོ་རང་མ་ན་ང་ཏང་ད་དེ་ཙ་ན་ཕྱི་རྒྱལ་པ་ཙོགས་ཡོད་ཀྱག་ངེ་ན་ལེ་མ་ན་ཏོག། ཨེ་ནི་མ་ཤེད་ཅན་མ་སྟོབས་ཅན་གཟུགས་པོ་ཐར་ཐར་ནང་། དེ་ནས་ཁེ་ན་ཡང་ལ་དྭགས་པ་ཚང་མ་ང་ཏང་ཆུ་ཏི་བོ་རེ་ཡོང་ང་ནོག་པ་ལ། ཕེད་པོ་བྲག་སེ་ཕེད་པོ་ཆུ་ཏི་བོ་རེ་ཡོང་ང་ནོག་པ། འོ་ད་མེ་མེ་ཁེ་ན་པུ་ར་ཧྲ་གང་མ་བོ་རེ་ཡོང་ཅན་ལོ་ལེ། ང་ཏང་རལ་པ་ཟེར་ར་མི་འདུག་ཨ། དག་ས་སར་དར་ངོ་ནི་བོ་ར་ཙོགས་ལ་པུ་ར་རལ་པ་བོ་རེ་ནང་། འོ་དེ་རལ་པ་ཁེ་ན་དེ་བོ་ལ་ཁེ་ན་ཆུ་ཏི་ཅོ་སེ་དེ་ཆུ་ཏི་ཁེ་ན་ཟུ་བ་ཧྲི་ལེ། དེ་ནས་དེ་ཀ་སྟོང་སྐུ་ཐུག་དེ་ཡམ་དོ་གཉིས་ཀ་ན་ཟུ་བ་ཕྱར་ཡོང་ཅན་ལོ་ངེ་ན། དེ་ཏག་པི་ཀ་མེད་ཁ་མེད་ག་ན་ཁྱོང་བ་པིན་ག་རེ། ད་དེ་ཙ་ན་མ་ན་འབྱོར་ར་མེད་ཀྱག་པ་མི་ངུན་ལ་མ་ན་ག་ན་ཁྱོང་བ། མེ་མེ་ཚེ་པེ་ལེ་ཧེད་གོན་ཡོང་ཅན་ལོ་ལེ་མ་ན་ཀིར་ཀིར་ཧེད་ལེ། འོ་དེ་ཧེད་གོན་ནེ་རལ་པའི་ཀ་ཧེད་གོན་ནེ་དེ་ཧེད་དི་ཐ་མ་ངུན་ལ་ཁེ་ན་སྟོང་སྐུད་ངུན་ཨི་ཟུ་བ་ཕྱར་རེ། ད་དག་ས་ང་ཏང་དེ་ཨ་མདོ་པ་ཁམས་པ་ངུན་ཡོང་འདུག་ཕ་ལ་པད་མགོ་རིང་མོ་དེ་ཀ་ར་ཧྲ་བོ་རེ་ཨ་མདོ་གཉིས་ཀ་ན་ད་དེ་ལྷན་མེག་པ་སེན་པི་ན་ག་རེ་མེ་མེ་ཁོ་རང་ཅི་ཤོག་ཅི་ཡོད་པིན་ཨོ་ཙོ་ཡོང་ཅན་ཟེར་འདུག་ངེ་ན་ལེ། ཨེ་ནས་མེ་མེ་ཡ་ཁེ་ན་དེ་ཙ་ན་མ་ན་ཡང་ཚང་མ་ལ་གོན་རྒྱུ་མེད་ཀྱག། དྲི་ལན་མ་ན་མེད་ལ་ཉ་ན་ཟོའི་གོན་ཆས་པོ་ཁ་ཏང་གོན་ན་ནོག་ངེ་ན་ལེ་ཤར་ཅན་པི་ཀ། མེ་མེ་དེ་ཙ་ན་མེད་ཁ་མེད་ཁ་མི་དྲི་ལན་ཡོང་འདུག་ལོ་ལེ་གོ་ནས། དེ་ནས་རྐང་པ་ལ་ཁེ་ན་མེ་མེ་མེད་ཁ་མེད་ཁེ་ན་མ་ན་སུ་རུག་ཟེར་ཁན་སུ་རུག་གི་པ་པུ་གོན་ཡོང་འདུག་ངེ་ན་ལེ། སུ་རུག་གི་པ་པུ་ཅི་ནོག་ཟེར་ན་སུ་རུག་གི་པ་པུ་སུ་རུག་དེ་ཙ་ན་ཁེ་ན་ཡར་སྐྱེད་ན་ཁྱོང་བ་ཀྱག། ཀོའི་པ་པུ་བོལ་རིང་མོ་ཅན་ལེ། དོ་ལ་ཏཱས་མ་ང་ཏང་ཟེར་ནོག། ང་ཏང་ཟམ་ཆ་ཟུ་བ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 ་ང་ཏང་ཟམ་ཆ་རིང་མོ་དེ་པུག་མོ་ཚག་པ་ཡོད་ཁན་ནི་བོལ་རིང་མོ་ཅན་ནི་བུཊ་གོན་ཡོང་འདུག་ལོ་ངེ་ན་ལེ། དེ་ཙ་ན་མ་ན་མེ་མེ་ཡར་སྐྱེད་ན་ཁྱོང་བ་པིན་ན་ག་རེ་ག་ན་ཁྱོང་བ་པིན། མ་ན་ད་དེ་ཙ་ན་སུ་རུག་ཟེར་གི་ཟེར་གོན་ཁན་ནང་ཁ་མི་དྲི་ལན་གོན་ཁན་ནང་དེ་ཚང་མ་མ་ན་རེབ་ཅེད་མ་ན་དཀོན་མོ་མེན་ཡོང་བ་མེད་ཀྱག་མ་ན། མེ་མེ་ཚེ་པེ་ལེ་འོ་དོ་ལོང་ཤུ་ཟེར་ཅ་མེ་ན་ང་ཏང་ལོང་བུཊ་འོ་དེ་གོན་ཡོང་ཅན་ལོ་ངེ་ན་ལེ། དེ་ནས་སྐེ་རགས་ཚང་མ་ཁེ་ན་པད་ནག་པའི་ཀ་ཐིག་མ་ཅ་དེ་ལྟད་མོ་མ་ན་མི་གཅིག་ཅ་སེ་སྐེ་རགས་ལྟད་མོ། ཨེ་ནས་གོན་ཆས་གུན་ཁེ་ན་ཁོང་རང་ཐག་ཆ་ལག་མ་ཁས་པ་ཀྱག། ཚེམ་པོ་མ་ཁས་པ་ཀྱག་མེ་མེ་མ་ན། ཁོ་རང་ཚེམ་པོ་བཏང་སེ། ཨེ་ནས་ཁོ་རང་ཐག་ས་ནས་ཀ་ལ་རྒྱ་ལོ་བ་བཏང་ཁན་པད་དཀར་པའི་ཀ་མར་པའི་ཀ་དཀར་པོ་བཙགས་སེ། དེ་བོ་ཁེ་ན་མ་ན་ཆག་བསྡམས་སེ་ཅུག་ཅུག། ད་པིག་ཐོ་སང་མ་སེ་ད་ལ་དོ་ལེ་མེད་པ། ཆ་ར་ཆེ་རེ་མེད་པ། མ་ན་གོན་ལག་ནང་གཟུགས་པོ་ཅབ་ཞག་ཅན། དེ་ནས་མ་ང་ཅན་ཡོད་པིན་ལོ་མ་ན་ལེ། དེ་བོ་ཁེ་ན་ང་ཞི་ཨ་བ་ལེ་སང་མོལ་འདུག། ངའི་མེ་མེ་ལེ་སང་མོལ་འདུག། འོ་དེ་བོ་ཁེ་ན་མེ་མེ་ལེ་ཡོད་ཀྱག་ད། གོ་བ་ཧེད་གོན་ནེ་དེ་རེ་རལ་པ་བོ་རེ་དེ་ནས་ཁ་མི་དྲི་ལན་གོན་ནེ་དེ་ལྟ་དཀར་པོ་དམར་པོ་བཙགས་སེ་མེ་མེ་ཁོ་རང་རྒྱ་ལོ་བ་ཐག་ཁན་མ་ན་སྣམ་བུ་ལྟད་མོ་རང་ཡི་ལག་ན་བིང་ཁན་ཚེམ་པོ་ལྟད་མོ། དེ་ནས་ཐིག་མ་ཅན་ནི་སྐེ་རགས་བསྡམས་སེ་དེ་ནས་ཡོ་ག་སུ་རོག་གི་བུཊ་གོན་པ། ད་དེ་ཙ་ན་མི་ཁེ་ན་ཡང་མ་ན་སྟབས་ཅན་མཐོང་སྟངས་ཀྱག་ལེ། བ་ཀི་ཚང་མ་ལ་གོན་རྒྱུ་མེད་པའི་ཇན་ཇན་ཚང་མའི་ཁྲོད་ན་ཁེ་ན་མ་ན་མེ་མེ་མ་ན་ང་ཅན་མཐོང་ཅན་ཟེར་འདུག། ང་ཞི་ཨ་བ་ལེ་པ་མ་ན་སོ་དེ་ཅན་བསམ་ཅན་ལོ་མ་ན་དེ་མི་སོ་ནེ་སོ་ནམ་ཅན་ཅིག་ཡིན་ཐི་འདུག་མ་ན་བསམ་སྟེ། འོ་ཚང་མ་འབྱོར་རེ་ལྡང་ནས་ཡོད་ཀྱག། མེ་མེ་ཁུ་རི་ལག་ན་བད་ཁན་དེ་ཁོ་ཁུ་རི་ཁྱུད་ཡིན་ཀྱག་ངེ་ན་ལེ། ཡ་དེ་ནས་ད་མེ་མེ་ཁོ་རང་མི་ག་ཟུག་ཞིག་ཡོད་ཀྱག་ཟེར་ན། མེ་མེ་ཁེ་ནང་མེ་མེ་ནང་མེ་མེ་ཡ་འགྲན་ཁན་ནང་མེ་མེ་ཡ་གནོད་ཁན་ནང་མེ་མེ་ཡ་ཚོད་བཅད་ཁན་ནང་མེ་མེ་ན་ནིན་ཟེར་ཁན་ཡོང་ན། ཨེ་ནས་མེ་མེ་ཁེ་ནང་ནག་དུ་ཟེར་ཀྱག་ངེ་ན་ལེ། ད་མི་ངན་ལ། འོ་དེ་མེ་མེ་ཁེ་ནང་མ་ན་འགྲིག་ག་མེད་ཀྱག་མ་ན། སུ་ཡིན་ནང་མ་ན། དེ་ནས་ཁོ་མེ་མེ་ཁོ་རང་ཁེ་ན་པད་རང་བཞིན་ནི་མ་ན་གཟི་བརྗིད་ཅན་ནང་ཡོད་ཀྱག། དེ་ནས་རང་དབང་ཅན་ནི་མི་ཡོད་ཀྱག་ངེ་ན། རང་གི་སེམས་ན་རང་དབང་ཡོད་ཁན་མ་ན། ང་གཞན་མ་གནོད་མི་སྐྱལ། གཞན་མ་ང་གནོད་སྐྱལ་ན་དེ་མ་ན་མི་ཁུར་ཟེར་ཁན་ཡོད་ཀྱག་མ་ན་ལེ། མ་ན་སུ་ཡིན་ནང་མ་ན། དེ་བོ་ཁེ་ན་མི་ཁུར་ཟེར་ཤ་སི་ཕི་ཡ་མེ་མེ་སྟོབས་སང་ཡོད་ཀྱག། ཤུགས་སང་ཡོད་ཀྱག། ཨེ་ནས་མེ་མེ་མ་ཨེ་ནས་མ་ན་མེ་མེ་དཔའ་བའང་ཡོད་ཀྱག། དེ་ནས་རང་གི་ཁེ་ནང་དེ་ནས་ ཆེ་བའི་ཕི་ཡ། དེ་ནས་སུ་ནང་རད་དགོས་ནང་རད་ཡིན། ཅི་ཅོར་དགོས་ནང་ཅོར་དགོས་སི་ཅོན། ཟེར་ཁན་ནི་ཏང་སི་འོ་དོ་ཙོགས་སི་མི་ཟ་ཡོད་ཀྱག་མེ་མེ་ལེ། ད་དེའུ་ནང་འཛོམས་པ་མེ་མེ་ཁོ་རང་ནང་འཛོམས་པ་མེ་མེ་སྒོ་ནང་འཛོམས་པ་མེ་མེ་རྟ་ཡོད་ཀྱག་ལེ། རྟ་ཁེ་ན་རྟ་ནག་པོ། མ་ནོར་ཀོ་ཆེན་མོ་འདུག་ལོ་ཉེ་རང་ལེ། གང་བོ་སི་རྟ་རྒྱུད་ཡིན་མིན་རྟ་ཀོ་ཆེན་མོ་རྟ་ནག་པོ་བ། ཀ་ཞུར། འདི་ན་དཀར་པོ་ཡོད་ཁན། རྐང་པའི་རྟིང་མ་གཉིས་ཀ་དཀར་པོ། ད་འོ་ལ་རྟིང་དཀར་ཟེར་འདུག་ང་ཏང་། ད་འོ་ལ་རྟིང་དཀར་ཟེར་ང་ཏང་། དག་ས་ང་ཏང་བང་ཀ་པི་ཡ་ཟུག་ཡིན་ན་མི་འདྲ་ལྷུང་ཡ། འོ་ལ་ན་རྟིང་དཀར་ལ་ཆིབས་ཁན་པོ་ནོ་མོ་ང་རེ་མི་འཇུག་ངོ་ནི་ཟེར་ནི། འོ་ཙོགས་སི་རྟ་མེ་མེ་ཡོད་ཀྱག་འོ་ལ་རྟིང་དཀར་ན་མང་ཅན་ཡོད་པིན་ལོ་རྟ་མ་ན་མ་ན། མེ་མེ་རྟའི་ནང་ཅི་ཁྱུད་ཡོད་པིན་ཟེར་ན། མེ་མེ་ལན་གཅིག་ཡོངས་པ་ཡོངས་ཉེ་རང་ལེ། མ་ན་མེ་མེ་ཀ་མ་ན་རྟ་མ་ན་མི་ཆག་ཆ་ལེ་མ་ན་དེ་རྟ་མ་ན། ཆུ་བ་མི་ཁད་རྐང་ལ་མི་ཁད། མ་ན་ཁོ་རང་དེ་ཏང་ཀ་ཙོགས་ཅི་ཏོང་ཆང་ཆུང་ལྕེབས་སྟང་ཆ་དེ་ཟུག་ག་མ་ན་མ་ཁ་ལ་དེ་ནས་མ་ན་གར་ཁྱེར་དགོས་ན་མ་ན་ལིབ་སྙོམས་སེ་ཁྱེར་ཀ་ནས་རྟ་ཡོད་པིན་ལོ་མ་ན་ལེ་མ་ན། ཅང་ང་ཁ་ཆ་མེད་ལོ་དེ་རྟ་མ་ན་མ་ན་ལེ། པ་ཅང་ཤེས་སོགས་མ་ན་མེ་མེ་ཁ་མ་ན་མ་ན་མི་ཆག་ཆ་ཉེ་རང་ལེ། ཨེ་ནི་བང་ཆ་ནང་ཡོད་ཀྱག་ང་ཆ་ནང་ཡོད་ཀྱག་ཨེ་ནི་རྟ་འོ་ནི་ཡང་མེ་མེ་ཁོ་རི་ལག་ན་ཐོན་ཆ་ལ་ཚེམ་པོ་ནང་ཅི་ཚང་མ་ཤེས་ཤ་ད། ཨེ་ནི་ཡབ་ཆ་བདེ་མོ་སྒ་ཀོང་བདེ་མོ་སྲབ་བདེ་མོ། དེ་ནི་སྐེ་སྔོན་ལ་ཁྱེད་ནང་ལིང་ཤང་ནང་ཚི་ལིང་ནང་འདི་ཟུག་བདེ་མོ་བཏགས་སེ་མ་ན་ཡབ་ཆ་སྔོན་དེ་ཁོང་མ་བདེ་མོ་ཅན་ཟེར་འདུག་འཇུག་ལེ་ཟེར་ནོག་པ་རྟའི་འཇུག་ལེ་རྒྱབ་པ་ཡོད་འཇུག་ལེ། འོ་དོ་ཙོགས་བཏང་སེ་ཨེ་ནི་རྟ་ནི་རྟ་ཡང་མ་བདེ་མོ་ཅོས་སེ་མ་ན་རྟ་བོར་ཆེ་རིན་ཅན་ཅོ་ཀྱོག་པེ་བོར་རྟ། ཨེ་ནི་རྟ་ཁེ་ན་མ་ན་ཨ་སི་རི་ཅང་ཤེས། ད་སྔན་མེ་རུང་རེ་ཡོང་འདུག་པ་ལ། མ་ཧ་ར་ན་པར་ཏ་པི་རྟ་ཁེ་ན་ཅེ་ཏག་ཟེར་ཁན་མོ་ཁེ་ན་ཡང་མ་ན་རྒྱལ་པོ་གར་ཁོ་པ་ནང་མ་ན་ཁ་རི་ཀི་ལེ་གོ་ན་ཐུལ་ཏ་སེ་ལྕེབ་གོ་ན་རྒྱལ་པོ་ཁྲི་ཁུ་རི་སྐྱོ་བེད་ཀྱག་ཟེར། འོ་དོ་ཙོགས་སྟེགས་འོ་དེ་མེ་མེ་ཚེ་པེ་ལ་ཡང་ཡོང་འདུག་ལོ། མ་ནི་མེ་མེ་ཞོན་སྤ་ཞོན་མེ་མེ་ཁེར་འགྲུལ་ཟེར་ན་དེ་ན་མ་ན་གང་ལ་ག་ཆ་ཆུ་ག་ཆ་དེ་ཟུག་ག་ཆ་ཡོང་ཆ་མ་ལོ་ནི་ལིབ་སྙོམས་སེ་ཁེར་ཁ་ནི་སྟེགས་ཡོད་པིན་ལོ་མ་ན་ནི། དེའོ་མེ་མེ་ཡམ་དོན་ན་ཡང་འཛིང་མོ་བཏང་ས་ཤོར་ཆ་ལ་ཁག་ཅན་ཆེད་ཀྱག་ཉེ་རང་ལེ། དེའོ་ཊེ་ནིང་བཏང་སུ་ཀྱག་ད་ལ། ད་ཡིའུ་ད་རྫུན་བཏང་སེ་ན་ཡ་ག་ལེ་ཅི་ཟེར། དེའོ་ང་ཟེར་ཁན་ནི་ཚོར། དེའོ་ཡང་གཞན་མ་མེན་མ་ན་ང་ཞི་མེ་མེ་ལེ་མོལ་འདུག་མེ་མེ་ལེ་ཁོ་ན་མིག་ན་མ་མཐོང་ཟེར་འདུག་ལོ། ཨ་པི་ནོ་སྐྱིད་ཟེར་ཁན་བོ་ཡིན་ཀྱག་མེ་མེ་ན་མ་ཨ་བི། འོ་དེ་ཨ་བི་ནོ་སྐྱིད་དེ་ཟེར་འདུག་ཟེར་ཁན་ནི་ཚོར་ང་། མེ་མེ་ཁོ་ཟེར་དེ་རུལ་བཏང་འདུག་ཟེར་འདུག་ལོ། ངེ་ན་རྟ་ལ་ལེ། ད་ལ་དྭགས་ལ་རུལ་མ་ན་དཀོན་མེག་མེ་ནི་ཡོང་བ་མ་ནོག་པ། རུལ་ཅིག་ཕྲ་མེག་ཡོང་འདུག་པ་ལ་དྭགས་ལ་ཧ་ལ། ངེ་ཅ་ན་གཟིགས་སོ་ནང་ཅི་ཤམ་ཕྱོགས་ལ་རུལ་ཕྲ་མེག་ཡོང་ཅན་པ། འོ་དེ་རུལ་ཕྲ་མོ་ཁེ་ནང་ཟུམ་སེ་དོ་ས་དེ་དོ་སྐམ་ཞུགས་སེ་ནང་རྟ་བཏང་འདུག་ལོ། མ་ན་རྟ་མ་ན་ཧ་བ་བ་ཧབ་གམ་འདུག་ཟེར་འདུག་དེ་ཀ་རྟ་ཅི་ཆེད་པིན་ག་ལེ། མ་ང་ཅན་ཅིག་ཕ་ནེ་པིན་ན་མེ་མེ་ག་ན་དེ་མོ་ཞིག་ན་ཚོར་ཁན་ཅིག་ན་མེ་མེ་ཁོ་ན་རྟག་ཆ་ཅོ་ཟེར་ཅིག་འོ་མེ་མེ་ནག་དུས་ཁེ་ནང་ཨེ་ནི་རྟ་ཁེ་ནང་རུལ་ཟ་བཅུག་འདུག་ཟེར་ཟེར་ཅན་ལོ་ཡ་ལེ། སྐྱོད་པ་སང་མེ་མེ་འོ་དེ་རྟ་འོ་དེ་ཙོགས་ཤིག་ཡོད་ཀྱག་ད་ལེ། དེ་ན་མཉམ་པོ་ངེ་ན་མེ་མེ་ཁྱི་ཡོང་ཅན་ལོ་ལེ་མ་ན་ལེ། ཁྱི་ཡོད་པིན་ནོ་ངེ་ན་མ་ན་ཁྱི་ནག་པོ་མ་ན་ཀྲོག་ཤ་སེ་ཁྱི་མ་ན་ཅང་ཁྱི། མ་ན་ཁྱི་ལ་རིན་ཅན་ཅོ་ཅན་ལོ་མ་ན་ཤན་ངན་མེད་ཀ་ནི་ལེ་མ་ན། ཨེ་ནི་ཁྱི་ནང་རྟ་གཉིས་ཀ་པད་ཁོ་མ་ན་ཡ་ཤ་ཅོད་ཀྱག་ངེ་ན་ལེ། པད་བིག་བིག་བ་ཆ་རྒྱག་པ་ན་ཨེ་ནི་འོད་ཐུང་ཆ། མ་ན་སྤུ་ལྡིང་ལྡིང་མ་ན་འོད་ལྷག་ལྷག་བ་ཆ་ཡོང་ཅན་ལོ་ཁྱི་ངུན་རྒྱག་པ་རྟ་ངུན་ལེ། ཡར་གུན་མེད་པ་མ་ན་མ་ན་རྒྱག་ས་འདུག་ཆ་དེ། དེ་ནི་འོ་དེ་ཙ་ན་ཁེ་ནང་མེ་མེ་ཚེ་འཕེལ་ནང་ང་ཅག་གཏིང་མོ་སྒང་སྐ་རད་པ་ཟེར་ཁན་གུན་ད་རྟིང་རྟིང་ན་ད་འདྲེ་ལངས་སོང་ཀྱག་ཅི་ཟེར་ན་ངའི་མེ་མེ་ལེ་ང་རི་ཁས་མེ་མེ་ལེ་མེ་མེ་བསྟན་འཛིན་རྣམ་རྒྱལ་ཟེར་ཁན་ནི་སྲིང་མོ་ཨ་པི་པ་སྐྱིད་ཟེར་ཁན་བོ་དེ་ནས་མེ་མེ་ཚེ་འཕེལ་ལི་བུ་ཚ་ཆེན་མོ་མེ་མེ་སྟོབས་ལྡན་ཟེར་ཁན་བོ་ལ་ཁེས་པ་སང་ན་ངའི་ནང་སྐྱོད་ཀྱག་ཡ། སྐྱོད་པ་མེ་མེ་ཚེ་འཕེལ་བར་བར་ང་ཞི་ཁང་པ་ཡོང་ཅན་ལོ་ལེ། ང་ཞ་གཏིང་མོ་སྒང་སྐ་རད་པ་དོམ་བོ་ཟེར་ཁན་ནི་ཁྱི་མ་ཚན་ཏེག་ཡང་མ་སྐད་གྲགས་ཤོད་ཀྱག་མ་ནི་ཁྱི། དོམ་བོ་ཟེར་མི་ཡང་། དོམ་བོ་མ་ན་མ་ན་པ་ཁྱི་མང་སེ་ཡང་ཚན་ཏེག་ཡོད་དེ། མ་ཧྲན་ཏེ་ལྕགས་ཐག་མ་ན་རོམ་བོ་བ་བཏགས་སེ་བོ་རེ། དོམ་བོ་བུད་སོང་སེ་མི་མང་པོ་བ་ཐམས་ཁན་ནང་། དོ་སང་གཏིང་མོ་སང་ཆུ་མེ་མེ་ལེགས་པ་སྐ་རད་པའི་ཁྱི་དོམ་བོ་ཟེར་ཁན་བོ། མ་ན་སོ་བཏབ་སེ་ཁྲི་ལས་བཟོ་སེ་གྲོངས་ཤུགས་སྐག་འདུག་ཨ་ལེ་མ་ན་གྲོངས་ཁན་ནོག་ཟེར་འདུག་འོ་ཙོགས་སེ་ཁྱི་བཙོག་པོ་ཡོད་ཀྱག་དོམ་བོ་ཟེར་ཁན་བོ་སྐ་རད་པ། དུམ་བུ་བ་ཁེ་ན་སྙ་དྲུག་ཁན་ནང་དེ་ཟུག་རྡོ་བཏང་ཁན་དེ་ཟུག་གུན། མ་ན་ང་ཞི་ཁང་པ་ན་ཨ་ངོལ་དོ་ན་ཝན་ལག་ཟེར་ས་ནོག་དེ་དྲ་ཡི་ཀྱོག་ཅིག་ག་ན་ཟུ་དེ་ཀ་མཐོང་ཆ་མིན། དེ་ན་བིང་ན་དེ་ཀ་ན་ཁོས་ཅི་དྲི་མེད་ཚོར་རེད་མི་རྫི། དེ་ཀ་ན་ཏང་སང་ཉི་མུག་སེ་ཨི་ངོ་ན་ངེ་ན་མ་ན་ང་ཏང་མ་ནེ་རིང་མོ་ཟ་ནོག་ཏོ་བུ་དེ་མ་ན་ཨ་ན་ཀི་ལོ་མི་ཊར་1་བུད་བུད་ཚག་པ་མ་ན་དུམ་བུ་མ་ན་པད་མུག་ཅན་ལོ་ལེ་མ་ན་ཁོས་དུཤ་མན་གུན་ལ་ད་དེ་ངོ་ལེ་རྡོ་རེ་བཏང་ཁན་ཁ་ཁྱི་ཁན་དེ་ཟུག་རེ་ཐོད་ཀྱག་ཁྱི་ཁོན་ལོར་གུ་ཟེར་ཁོ་ལོར་གུ་ཁོན་ལ་ཁུར་ཅན་ཟེར་འདུག་བ། འོ་ཙོགས་སེ་ཁྱི་ཟ་ཆ་ཡོང་ཅན་ལོ། དེ་ཡོང་བ་ཅིག་འོ་དེ་མེ་མེ་ཚེ་འཕེལ་ང་ཞི་ཁང་པ་ཡོང་ན་ངེ་ན་ལེ། མེ་མེ་ཁོ་རང་སང་སྔན་ལ་འོ་དེ་ཁྱི་ལེབ་ཅན་ལོ། ཁྱི་འགྲུལ་ཅན་ལོ། ངེ་ན་མེ་མེ་ཁོ་རང་རྟ་ནག་པོ་ཡོང་ནི་པ་ཏེ་བ་སང་སྔན་ལ་དེ་ཁྱི་ནག་པོ་མ་ན་འབྲོག་ཤ་པོ་མ་ན་མེ་མེ་སང་མ་ན་བན་ཅི་སྔན་ལ་འགྲུལ་ཅན་ལོ་ངེ་ན་ལེ། མེ་མེ་ཚེ་འཕེལ་ལེབ་བ་སང་སྔན་ལ་ཁྱི་མ་ན་ཁང་ཏག་གི་ལམ་ཅིག་གི་སྒོས་གོ་དེ་དེ་ན་བཞུགས་ཡོང་སེ་མ་ན་དོམ་ཅོང་མེན་མ་ན་ཐབ་པའི་རྩ་ལེབ་ཅན་ལོ་ལེ། ལེ་པ་ཅི་ཡང་ཡི་ལིང་ཆ་ཅན་ལོ། ཡ་ཡ་ཡ་ཨ་པང་ཚེ་འཕེལ་ཡོང་ཙོགས་ཨ་བུ་ཚེ་འཕེལ་ལེབ་བེ་ཙོགས་ལེ་པ་དེ་འོང་རྡན་ཏོང་རྡན་ཏོང་ཟེར་ཅན་ལོ། ངེ་ན་ཁོ་ཁྱི་སྔན་ལ་ལེབ་ཅན་ལོ་ལེ་ན། ཐེན་ཅིག་ན་ལེབ་བེ་ཀྱག་ད་ཁ་དུམ་བུ་ཡོད་དེ་ནོག་པ་ལ་སྒོ་ལ་ལེ་ཟ་ཆ་སེ་ང་ཞི་རི་ཁྱི། མེ་མེ་ཚེ་འཕེལ་རྒྱབ་ལེབ་བ་ཅིག་རབ་ལེབ་བ་ཅིག་པད་དུམ་བུ་མ་ན་ལིང་ཕིད་འདུག་ལོ་ངེ་ན་ལེ་མ་ན། ཙིའུ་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 ཟེར་པ་ཅིག་མ་ན་ཁྱི་ཕུ་ལི་ན་བཞུགས་སོང་སེ་རྒྱ་ན་མ་ན་གུལ་ཁོ་རང་གུལ་ལ་མི་འདུག་ལོ་ལེ་མ་ན་མེ་མེ་ཚེ་འཕེལ་ལ། དུ་མི་དོན་དག་པོ་ངས་ཞུ་ཆ་སེ་དོན་དག་པོ་ཁྱི་འཇིགས་ཤ་མ་ན་མི་ན་ཟིར་ཅི་ཡོད་ཀྱག་ངེ་ན་ལེ་ཁོ་ཅི་ཟིར་ཅི་ཅི་ཡོད། འོ་སོ་སོ་དུམ་བུ་ཁོ་རང་མ་ན་མེ་མེ་ཚེ་འཕེལ་ལ་འདྲོགས་སེ་མ་ན་ཁྱི་ཕུལ་ཁུ་ཡིན་ན་བིང་ཆ་མེན་ཟེར་འདུག་ཨ་ལེ། དོ་མེ་མེ་འོ་ལོ་ཙོགས་ཤིག་ཡོད་ཀྱག་མེ་མེ་པར་ས་ན་ན་ཁྲི་ཁོ་རང་པོ། ཡ་ཁྱེར་ནང་དེ་ནས་འོ་ཙོགས་ཡོད་ཀྱག་དེ་ནས་མེ་མེ་ཁོ་རང་རྒྱུ་ནོར་དཔལ་འབྱོར་ཐོག་ན་ད་རེས་སྔན་ལ་བཞུགས་མཁན་ནང་ཡིན་ལ་ཁོ་ས་སྐྱ་དང་མ་མང་པོ་ཡོད་ཀྱག་ཞིང་ངུན་ལ་རྨོ་ལོག་ཁྲོལ་ཚུམ་ནང་ལུད་ནང་ཅི་ཚང་མ་གབ་བཅུག་སེ་པད་ས་དུ་རོ་མང་པོ་བོ་རེ་ར་མ་ལུག་མང་པོ་བོ་རེ་ས་ལུད་འདྲོངས་པ་སང་ན་མེ་མེ་སྟོན་ཐོག་པའང་མང་ང་ཅན་ཡོང་ཡོད་ཀྱག་ཡང་ད་མེ་མེ་ཕྱུག་ནག་ཡོད་ཀྱག་ནས་ནང་དེ་ཚང་མེ་ན་འོ་མ་ཞོ་ཏ་ར་མར་ཟེར་མཁན་དེ་ཚང་མེ་ན་ཅང་མེ་མེ་ཨ་ཟུག་མེད་ཀྱག་བལ་ནང་དེ་ཚང་མ་སོང་པ་ཁྱེད་ན་ནམ་ཟེ་ཐོག་ན་གཡག་མང་པོ་བསགས་པ་ཁུ་ལུ་ཁོལ་ཆར་རྩུབ་ཐུལ་ཅི་ཚང་མ་མེ་མེ་ཁོ་རང་ས་ཐག་ཐག་ཀྱག་ལེའུ་ཐག་ཀྱག་ཆ་ལི་ཐག་ཀྱག་སྐྱོད་པ་སང་ན་མེ་མེ་དོན་དག་པོ་ཟུམ་ཁྱོང་ན་ཕུན་སུམ་ཚོགས་པའི་མི་ཡོད་ཀ་ན་ག་ཁྱེད་ན་ང་ཏང་ཟ་མིན་དར་ཟེར་ནོག་པ་ད་ཟ་མིན་དར་ཟེར་ན་ད་ཡང་མ་ཨ་ཟུག་ཤི་ཡ་འགྱུར་ཆེད་དུ་ད་ས་ཞིང་བ་རྒྱད་པའི་མི་ཁྱེད་ན། ཕུན་སུམ་ཚོགས་པའི་མི་ག་ཟུག་ཤིག་ཡོང་ངོ་ཆ་འདི་ན་འོ་དེ་མེ་མེ་ཚེ་འཕེལ་ཡོད་ཀྱག་དེ་ད་ན། ཞིང་ངུར་སྔོ་ཚ་ན་ཡིན་ན་དོ་ཟེར་འདུག་ལེ་མེ་མེ་སྐ་ན་ལན་ཅིག་བཏང་སེ་ཁོ་ངོ་ལ་ཁྱེར་ཅན་ལོ་ལེ་ཏང་ཟུར་ངོ་ལ་སྨན་སྨན་སྨན་ཁྱེར་ནང་ཏང་ཟུར་ན་ལན་ཅིག་ལྷོག་སེ་ཁྱོང་སེ་ཡང་སྐ་ངོ་ལ་ལན་པོ་ངེ་ངེ་སྔོ་ཅན་ཟེར་འདུག་བ་ལེ་ཞིང་པ་དུལ་བཅུག་བཏང་ཀྱག་མ་ན་ལེ། དེ་ལས་སྟོན་ཐོག་ཅི་ཡང་མི་ཡོང་ཡིན་ན་ལེ། ཨེ་ནས་དེ་ཙ་ན་ད་ཉམ་ཆུང་ངལ་བ་ཅན་ངུ་ལ་ཡང་ཅམ་ནང་སྙིང་རྗེ་ཡང་ཡོད་ཀྱག་མེ་མེ་ཡང་། ང་མ་ན་ཨ་ཞང་ཚེ་འཕེལ་ལེ་ཨ་ཅོ་ཚེ་འཕེལ་ལེ་ཨ་བུ་ཚེ་འཕེལ་ལེ་ད་ལོ་མ་ན་ཕྲུ་གུ་ངུ་ལྟོགས་འདུག་མ་ན་ན་ཞིག་སལ་ཟེར་ན། ཨེ་ནས་མེ་མེ་བཏང་ཀྱག་ཡིན་ན་ལེ། མ་ན་ངལ་བ་ཅན་ལ་མ་ན་ཕར་ཚུར་ཟེར་ཁ་ནང་མེད་ད་མ་ན་བཏང་ཀྱག་ད་ལོ་སྟོན་ཐོག་ག་ཅི་བཏབ་ཅན་ཞིང་ང་བཏབ་རྒྱུ་མེད་མཁན་སོང་། ཨ་ཞང་ལེ་ཚེ་འཕེལ་ལེ་ཇུ་ཇུ་ཟེར་ནི་ཡོང་ན་ངལ་བ་ཅན། ཨོ་ཏོབ་ཏོབ་ཁྱེད་རང་ང་ཅན་ཅང་མི་སྟོ་ཧེ་ཁྱེད་རི་ཕྲུ་གུ་ལྟོགས་མི་ཤུག་མ་ན་ཏོབ་ཟེར་ཀྱག་ཡིན་ན། དོ་སང་མེ་མེ་རྟག་ཆད་མང་མི་ཆོད་ཀྱག་མ་ན་མང་པོ་ལེ། དག་སེ་ང་ཏང་ཏུ་རོ་རྒྱུ་སྤེལ་ནང་སོན་ཁྱེད་ནང་གང་བོ་སེ་སོན་བཏབ་ན་ག་ཟུག་སྐྱེ་རུག་ག་ཏུ་སི་ཀ་བཏབ་ན་ག་ཟུག་སྐྱེ་རུག་ཆུ་ག་ཙམ་ཞིག་བཏང་ན་རྒྱལ་ལ་ཆ་རུག་ཆུ་ཉུང་ཙེ་བཏང་ན་མང་པོ་ཆ་རུག་བ་ཉུང་ཙེ་ཆ་རུག་བ་ཐོན་གྲངས་ག་ཟུག་བ་ཡོང་འདུག་དེ་རྟག་ཆད་དང་མང་ང་ཅན་ཆོད་ཀྱག་མ་ན། དེ་ན་ཏུ་རོ་རྒྱུ་སྤེལ་ཅོ་ཅར། ཨ་ངོ་སེ་གཡག་ཁྱོངས་སེ། ཏེ་ངོ་སེ་ཏུ་རོ་ཁྱོངས་སེ་ཨ་བ་ལང་ཁྱོངས་སེ་ཏུ་ཁྱོངས་སེ་རྒྱུ་སྤེལ་ཅོ་སེ། མ་ན་མེ་མེ་ལ་ཏུ་རོ་མ་རྒྱལ་ལ་རྒྱལ་ལ་གྲངས་ཤིག་ཡོད་ཀྱག་དེ་མེ་མེ་ཁྱེད་ནང་སྙིང་རྗེ་ཅན་ནང་ཡང་མ་དང་ཕོད་ཅན་ནང་ཡང་། ཡང་མ་ན་དོ་མ་ང་ཅན་ཡོད་ཀྱག་མ་ན། ཡང་དེ་ང་ཏང་དེ་ཀ་ན་ཧ་གོ་རུག་མེ་མེ་མེད་ཁ་མེད་ཡིན་ན་ཏིང་མོ་ད། དེ་ཙ་ན་སྔན་མེ་དུས་ལ་མ་ན་གྲོང་པ་ཚང་མ་མ་ན་ར་མ་ལུག་མ་ན་མང་པོ་བོར་ར་ནོག་པ་ལེ། དེ་ནས་ར་མ་ལུག་གུན་ཁྱེད་ན་ང་ཏང་སྤི་ལ་སྟོན་ཐོག་སེ་ན་ཆ་ཆ། དེ་ནས་རི་ཡ་འཚོ་བ་ཁྱེར་དགོས་སོ་ནོག་ད། དེ་མིན་ན་ཞིང་འབྲུ་ཆ་ནང་ཞིང་ཞིག་ཆ་ནོག་པ། སོང་པ་ད་ཆུ་ཚོད་རེ་རེ་ན་མ་ན་གྲོང་ན་ར་མ་50 60 70 100ཡོད་མཁན་ཡོད་པ་སང་ན། དེའང་ར་མའི་ཁྱུ་མ་ན་སྟོང་གཉིས་གཉིས་གསུམ་གསུམ་མི་ར་མ་ཆད་ཀྱག་ལེ། དེ་ར་མ་འཚོ་ཆ་ལ་དེ་ནས་གྲོང་པ་གཉིས་གཉིས་ཞག་དང་། ར་རེས་ཟེར་རེ་ར་མའི་རེས་ཕོག་ཟེར་རེ་གྲོང་པ་གཉིས་གཉིས་འཚོ་བ་ཁྱེར་རེད་ཀྱག་ཉེ་ན་ལེ། སྔ་ཏོག་ག་རི་བདུན་བརྒྱད་དེ་ཀ་ཕིངས་སེ་ཁྱེར་རེ་རི་ཡ་ཁྱེར་རེ་ཉི་མ་ཚེ་རེ་རི་ཡ་ཚོ་སེ། ཕི་ཏོག་ག་ཁྱེར་ན་ཡང་ངི་མུ་ཆུ་རུ་རུ་བ་སང་ཧ་ན་རི་ན་ཕབ་སེ་ཁྱོངས་སེ་ར་མ་ཚང་མ་ཡང་རང་རང་ལྟ། དོ་ང་ཅག་མཐོང་སེ་ང་ཅག་ཆུང་ཙ་ན་ང་ཅག་ར་མ་མ་མང་པོ་ཆ་ཆེ་སུ་མ་ན་ར་རེས་ལ་མ་ན་ར་རེས་ཕོག་སེ་ཟེར་རེ། ཕ་རོ་སྡེ་ང་བོ་རེ་ཡུལ་པའི་ར་རེས་ཚོ་ཟེར་རེ་མ་ཁག་ཅན་ཐེ་རུག་དེ་ཙ་ན་ལེ། འོ་ཙོགས་སེ་ཟེར་རྒྱུ་ཡོང་བ་ལེ། ཕ་རོ་སྡེ་ང་བོ་རེ་ཡུལ་པའི་ར་རེས་ཚོ། ཨ་བ་ཤི་སེ་ཡོད་ནང་དོ་ལ་རྒྱབ་ཤི་ངན་པ་ཅོ་ཅ་སེ་དུས་མེད་ནང་ཡུལ་པའི་ར་རེས་ཁྱེར་ན་ཕུད་མི་ཕུད་ཙན་ལོག་མ་ན་ལེ། ཆར་གོ་ཚིན་ཙན་ལོག་ཨ་བ་གྲོངས་ནང་ཅབ་ཅིག་བོར་གཏོང་གོ་མ་ཡུལ་པའི་ར་མ་ཚོ། འོ་དོ་ལ་ཕ་རོ་སྡེ་ང་བོ་ན་ཡུལ་པའི་ར་རེས་ཚོ་ཟེར་རེ་ཟེར་རྒྱུ་ཡོང་འདུག་ཨ་ལེ། དོ་མེད་ཁ་མེད་ཁག་ཅན། ཡོད་པ་ད་ར་རྫི་ངུན་ཁྱེར་ན་རི་ན་འོ་ན་ཉི་མ་ཚེ་རེ་རི་ཡ་ཁོ་རེ་ད་ར་མ་ཚོ་སེ་ཡོང་པ་སྡིག་པ་རིག་ལྟོགས་སེ་སྐོམ་སེ་ཡོང་བ་ཀྱག་པ། འོ་དེ་ཁྱེར་ན་ར་རྫི་ལྟོགས་ཚ་ན་སྐོམ་སེ་ནོག་ཟེར་ཁན་མོ་མེ་མེ་པ་ཏ་ཀྱག་ཡང་སི། ཅམ་ནང་སྙིང་རྗེ་ནི་ཅམ་ནང་སྙིང་རྗེ་ཡང་ཡོད་ཀྱག་ཉེ་ན། མེད་ཁ་མེད་མེ་མེ་ཁ་ར་མ་ཁོང་གི་ཁང་གཡོག་ན་ཁྱེར་རེད་ཀྱག་རི་ན་ཅབ་བབས་སེ་ནང་ད་ཁོ་ཨང་གོ་མ་རྐྱང་སེ་ནང་ཡུལ་སླེབས་སེ་ནོག་པ། དེ་ཀ་ཁྱེར་ན་ཁོང་གི་ཁང་པ་ཨང་ཨ་སྐྱོད་པ། མེ་མེ་ཁང་པའི་གཡོག་ན་ར་མ་ཨོག་ཏེ་སྐྱེས་པ། འོ་རི་ཀ་མཆོད་རྟེན་གྱི་ཡོད་ཁ་ལོ་ཉེ་ན་དེ་མཆོད་རྟེན་པི་ཀ་མེད་ཁ་མེད་མེ་མེ་མ་ན་ར་རྫི་ཕི་ཡ་པ་རི་གང་ཡི་ཕེ། ཨེ་ནེ་ཆབ་སྐྱན་གང་ཡི་ཨུག་རི། ཨེ་ནེ་དེ་པ་རི་གང་ཡི་ཏ་ར། དེ་གསུམ་ཀ་མ་ན་མེ་མེ་མེད་ཁ་མེད་མ་ན་ར་རྫི་ཕི་ཡ་ཕིང་ཆང་ཟེར་འདུག་ཡ་ལེ། ར་རྫི་ལྟོགས་སེ་སྐོམ་སེ་འོ་གཏོང་ཁོང་ད་དོ་མ་བཀའ་དྲིན་ཡིན་ཀྱག་དེ་ཙ་ན་ལེ། ཕེ་དཀོན་མོ་ཨུག་རི་དཀོན་མོ་ཏ་ར་དཀོན་མོའི་དུས་ལ་དེ་ཙ་ན་ཟ་རྒྱུ་འཐུང་རྒྱུ་མང་པོ་མེད་ཁན་ལ་དེ་མ་བཀའ་དྲིན་ཡིན་ཀྱག་མ་ན་ར་རྫི་ལ་མ་བཀའ་དྲིན་ཆེ་ཀྱག་མ་ན། བདེན་པའི་ལྟོགས་སེ་འོ་ཀྱག་ཁ་ཅིག་ཡ་ཁྱེར་ན་ཟ་རེག་ཟ་རྒྱུ་ཁུར་རྒྱུ་ཡོད་ཀྱག་ཁ་ཅིག་ཡ་ཁུར་རྒྱུ་མེད་ཀྱག་ཁ་ཅིག་ཕྱི་ནང་ཅིག་ཟ་ལོང་ཡོང་སེ་ར་མ་སོང་ང་མ་ཟ་ལོང་མ་ཡོང་ས། ཟ་རྒྱུ་ཡོད་ད་མེད་ད། འོ་དེ་ཀ་མེ་མེ་དེ་ཀ་དེ་ནེ་ད་བེ་ནི་ན་ཕོ་ཊོ་ན་ང་ཏང་ཤིང་ཀོ་རི་ན་ཕེ་བཏང་སེ་དེ་ལྟག་པེ་ཀ་ཨུག་རི་བཏང་སེ་དག་ལོག་ཅིག་དག་སེ་འཐུང་སེ་སོང་པ་ཁམས་སང་ཆེད་ཀྱག་ཉེ་ན་ལེ། ཡང་སུ་ཀ་ཅིག་ཁྲེལ་ལང་ཁྲེལ་ལེད་ཀྱག་ཅི་པ་ཅུག་སེ་ནག་དུ་ཨ། དེ་ཞག་དང་དེ་ཁོང་ལ་དེ་ར་རྫི་ཡ་ཅི་ཕིང་སེ་ད་ཡོད་ཟེར་རེ་ཕིང་སེ་འདུག་ཟེར་རེ། འོ་དེ་ངོ་ལ་མེ་མེ་ཁྱེར་ན་ལན་ས་ལེད་ཀྱག་ཝལ་ད་ཆད་ངུན། དེ་ར་མ་2000་པོ་ཁྲིད་དེ་ཁོ་བབས་སེ་ཡོང་སེ་ནོག་ཉི་མ་ཚེ་རེ་ལྟོགས་སེ་སྐོམ་སེ། ཁོ་དེ་ཀ་ཨུག་རི་འཐུང་འཐུང་འཐུང་ཨ། དེ་ར་མ་2000་པོ་དེ་ཀ་རིལ་མང་བཏང་ང་ནོག་དེ་ར་མ་2000་པོ་དེ་ཀ་ཧུས་བཏང་ང་ནོག་དེ་ཀ་ང་ས་བཏིང་སོ་ཟེར་ནོག 2000་སི་ར་མའི་རིལ་མང་ན་ཧུས་པོ་བཏང་ན་དོ་ཐོ་བ་ལ་ངའི་ཞིང་པོ་ལ་བཏང་ན། འདི་ཁོ་ཨུག་རི་འཐུང་ཁན་པོ་ཏོག་སྐྱུལ་དབ་ཡོང་ཅན་དེ་ན། ལ་ཆད་ངུན་ཟེར་ཅན་ནོག་ཉེ་རང་མེ་མེ་ནག་དུལ་དེ། འོ་ཙོགས་ཡོད་ཀྱག་ལ་ཡ་མེ་མེ་ནག་དུལ། དེ་ནས་ཡང་སྤེ་ར་ཅིག་ཅིག་མེ་མེ་ནག་དུལ་སྐོར་ལ་དོ་འདུག་ལེ། ཏན་ཏན་ཡིན་ན་མིན་དཀོན་མཆོག་མཁྱེན། ཡ་ཟེར་ཟེར་འདུག་རྟ་ནང་བུང་ནང་འདི་ཟུག་ཤི་ན་དེ་ནས་མེ་མེ་དེ་བུང་ཁྱེར་ན། པད་བུང་རྟ་བོང་ཤུ་སེ། དེ་ནས་དེ་ཤ་ཁྱེར་ན་ཀྲ་སེ། པད་ལྡང་ཤོ་སེ་སྐམ་ཤུག་སེ་བོ་རེ། འོ་དེ་ཁོའི་མེ་མེ་ནག་དུའི་ཁྱི་ལ་ཁྱེར་ན་སུབ་སུབ་ཅོ་ཆ་སེ་ཕི་ཡ། མེ་མེ་འོ་དོ་ཁྱེར་ན་པད་ཨ་ཟུག་ཅོ་སེ་བོ་རེ་ཀྱག་ཟེར་འདུག་ཨ་ལེ། དེ་བའང་ཡང་སྤེ་ར་འདུག་ཙམ་ཅིག་བདེན་པ་ཡིན་ཙམ་ཅིག་རྫུན་པ་ཡིན། ཧ་མ་གོ། ཡོད་པ་མེ་མེ་ཚེ་འཕེལ་ཟེར་ཁན་པོ་ཁྱེར་ན་མ་ཐག་རིང་ཤིག་ཡང་མེ་ནོག་ཉེ་རང་ལེ། མེ་མེ་ཚེ་འཕེལ་ལི་ཚ་བོ་ངུན་དག་སང་བཞུགས་ས་ནོག་དགུང་ལོ་70་རེ་65་རེ་70་རེ་འདི་ཟུག་རེ་ཚ་བོ་ཚ་མོ་ས་བཞུགས་ས་ནོག་ད་རུང་ཡོད་ཀྱག་ཚ་བོ། ཚ་བོ་ཁ་སོང་པ་སང་ད་མི་རབས་གཅིག་གཅིག་གཉིས་སི་སང་ནི་སྤེ་ར་ཡིན། ད་ཨི་བོ་ང་ཁྱེར་ན་ངེད་ཅག་ན་ད་རུང་མེ་མེ་ཚེ་འཕེལ་ལ་ཁྱེར་ན་ཡང་ཡོན་ཏན་ནི་ཁྱུ་གཅིག་གཅིག་ཏེ་ཡོད་ཀྱག་ཉེ་རང་ལག་སང་ད་སུ་རོག་གི་པ་བུ་གོ་ནས་ཀྱག་བུད་གོ་ནས་ཀྱག་ཡར་ཁྱེར་ན་ཁྱོང་ཁ་ནས་ཟེར་རེ། མེ་མེ་ཁྱེར་ན་པ་བུ་ཅོ་ཆ་ལ་མ་མཁས་པ་ཡོད་ཀྱག་མེ་མེ་ནག་ཐོབ་ཅོ་ཆ་ལ་མཁས་པ་ཡོད་ཀྱག་ཉེ་རང་ནག་ཐོབ་ཟེར་ན། ང་ཏང་གཟིགས་སེ་འོང་དེ་བོད་པ་ངོ་ནས་མགོ་ན་མི་འདུག་ཨ་ལེ། མག་མལ་ནག་པའི་ཨ་ཟུག་བཏང་སེ་པ་བུ་རིང་མོ་ནག་ཐོབ་ཟེར་ལོག་ང་ཏང་དག་ས་ཞབས་རོང་ངུན་བཏང་ས་ན་མགོ་ན་མི་འདུག་ཨ། འོ་ད་ནག་ཐོབ་མང་ཅན་ཅོ་ཅ་ལོ་མེ་མེ་ཁོ་རང་མ་ལེ། ནག་ཐོབ་ཅོ་སེ་མེ་མེ་ཁོ་རང་མགོ་ནས་ཀྱག་ཁོ་རི་ནང་མི་ཚང་མ་སྐོ་ནས་ཀྱག་མ་ན་དག་སེ་མེ་མེ་ལེ་ཚ་བོ་ངུན་ནི་མོ་ཁོ་རི་ནག་ཐོབ་ཅོ་སེ་ཚ་བོ་ངུན་ནི་མགོན་ཤེས་སུ་མེ་མེ་ནག་ཐོབ་ཅོ་ཀ་ནག་ཐོབ་མི་ནོག་ནང་ན་འདུག་ལོ་མ་ན་མེ་མེ་ནག་ཐོབ་ཅོ་ཀ་ནག་ཐོབ་མང་པོ་ལེ། སོང་པ་ས་ན་ཁོ་ཡོན་ཏན་སྣ་མང་པོ་མཁས་པ་ཡོད་ཀྱག་མ་ན། ཡོད་པ་དེའུ་ད་ང་དག་ས་གི་ཇ་ར་སྐུ་མདུན་ལ་མེ་མེ་ནག་དུ་ཁྱེར་ན་ག་ཟུག་ཤིག་ཡོད་ཀྱག་མེ་མེ་ནག་དུའི་སྐོར་ལ་ཞུས་སེན། དེ་ནས་མེ་མེ་ཁྱེར་ན་འདི་སྐྱེས་པ་ཚང་མ་ལ་དེ་ནས་ཁོ་རང་སྔན་མེ་ཨ་སི་ལ་དེ་ནས་མེ་མེ་ཆོས་རི་ཆ་ཤི་ཆ་དང་སིལ་ཆ་དང་ཤེས་སེད་ཀྱག་དེ་ནས་སྙིང་རོགས། སྙིང་རོགས་ཁེ་ན་ང་ཏང་ཀ་ལམ་དན་ཟེར་ནོག་པ། ང་ཏང་སྙིང་ཁུར་ཆ་སི་ཡོང་བ་འདུག་ཟུ། སུའི་པི་དུང་ངི་སུའི་སྨུ་ལི་སུའི་ཤིང་། དེ་ན་སམ་ཏྲ། སམ་ཏྲ་ཟེར་ན་ཡིན་ན་ང་ཏང་ཤིང་ངི་བོག་ཅིག་ཆུང་ཅིག་ནོག་ལེ། ཁ་ལེབ་ཕེ་ཆ་ཞིག་དེ་ནང་ཁུག་པེ་མར་བཏང་སེ་ནོག། མར་སྐུ་སེ་མར་རི་ལྟག་པེ་ལྐོག་ཐལ་བཏང་སེ་ནོག། ལྐོག་ཐལ་བཏང་སེ་ཟུ་བ་སྒོ་རེ་ནང་ཁ་བཀབ་སེ་ཁྱེར་པ། འོ་ད་ཐོ་ལ་ང་ཏང་ཅི་ཏོང་རྩི་རུག་བཏང་ཆ་ནང་ཅི་ཏོང་སྤེ་ར་རྗེད་མི་རྗེད་ཆ་དང་རྗེད་ཐོ་རྒྱབ་ཆ་ན་ང་ཏང་དག་ས་ནོཊ་བུག་ཁུར་ར་ཙོགས་ལ་ཨེ་ནེ་འོ་དེ་སམ་ཏྲེ་ན་ཁ་ཕེས་པ། ཨེ་ནེ་དེ་ཡང་སྙིང་ནང་སམ་ཏྲེ་ན་དུ་ཨིན་ཨ་ཡན་ཟེར་བྲིས་སེ་ན། ཨེ་ནེ་མར་བོ་དང་མར་བི་ཀ་ལྐོག་ཐལ་བོ་སྦྱར་བ། འོ་དེ་ལྐོག་ཐལ་སྦྱར་མཁན་བི་ཀ་ཁེ་ན་ནོཊ་བུག་ཙོགས་ལ་བྲིས་ཡ་ནོག་ཡིན་ན་ལེ། ཨེ་ནེ་ལྟག་པར་ཁ་ལེབ་བཀབ་ཆ་པ་ཅབ་མ་གཞི་ག་ཁེ་ན་ཞག་ཙམ་བོར་ནང་ཅབ་ལུས་སེ་ནོག། འོ་ད་སམ་ཏྲ་ཟེར་ནོག། ཨེ་ནེ་ཁབ་ཤུབས། ཁབ་ཤུབས་ཟེར་ན་དེ་ནེ་མཛུག་རྟེན་མཛུ་གུ་བ་རྟེན་ཆ་ཟེར། ཨེ་ནེ་ཁབ་ཆེན་མོ་ཆུང་ཙེ་བོང་ཁབ་ཁྲ་ཁབ་དེ་ཚང་མ་བཏང་སེ་དེ་ན་ཁུར་ཆ། དེ་ནེ་རྡོ་བ་ཁེ་ན་ཤུག་རྡོ་ལྕང་ཤུག་ལྕང་ཤུག་ཕ་རེ། དེ་ནེ་ཁེ་ན་ང་ཏང་དག་སེ་སྒར་སོགས་ཡོང་བ་འདུག་བ་ལེ། པ་གྲི་གྲི་ཡང་ཁུར་རེ་འགྲོ་ཀྱག་ནོ་མེད། དེ་ནེ་རྡོ་ལོག་ཆེ་ལྕང་མག། ང་ཏང་དག་སེ་མེ་སྤར་ཆ་ཟེར་ནོག་པ་ལྕང་མག་དེ་ས་ན་མི་ཀྲུ་དེ་ཡོད་མེད་ཀྱག་དག་སེ་མ་ཆིས་ཟེར་མཁན། མེ་མེ་བསྟན་འཛིན་ཚེ་རིང་དེ་ང་ཞུས་ནོག་པ་ས་མ་ནེ་མེ་མེ་བསྟན་འཛིན་ཚེ་རིང་མོལ་ཅན། ཡང་ད་མ་ན་དེ་ཕི་ལོག་ན་ཡོང་མཁན་ཅང་ཡོང་མི་དགོས་སོག་ནོ་ནོ་པ་ཡ་མ་ན། དེ་དེ་བི་ཞིལ་བོ་ནང་མ་ན་དེ་མི་ཀྲུད་པོ་ཉིས་ཀ་ནི་མ་ན་བཀའ་དྲིན་རང་འདུག་ཟེར་འདུག་ལོ། མེ་མེ་བསྟན་འཛིན་ཚེ་རིང་ད་དེ་ཙ་ན་སྔན་མེ་དུས་ལ་མ་ན་མེ་མེ་མི་མེ་ཐུག་ཆ་མ་ཆིས་མེད་ད། གཅིག་ན་གཅིག་ག་མེ་ནེ་ན་ཆེད་ཀྱག་ངེ་ན་ལེ་མཚན་ལ། མེ་དགོང་ཟན་སྐོལ་ལེ་སྟིང་ན་ཅི་ཏོང་ཏིར་བང་སོགས་འདི་ཟུག་མང་པོ་སྤུབས་སེ་མེ་ཨ་ཟུག་ཅོས་སེ་ཤི་མི་ཤི་ཅོས་ལ་ཐོ་རས་སྔ་ཐོག་ཚག་པ་ལུས་ཤ་ཅོས་སེ་ནོག། ཨེ་ཐོ་རས་སྔ་ཐོག་ག་དེ་ན་ཟུ་བ་ཀྲོ་ལེ་དོ་ལ་ཕུ་བཏབ་སེ་དེ་ཀ་བུར་ཙེ་བཏང་སེ་ཅི་ཏོང་བཏང་སེ་ཤིང་རུབ་བཏང་སེ་ཕུ་ཟེར་རེ། ཨེ་དེ་ན་མེ་སོ་སེ་ནོག། ཡང་ལེ་མི་ཀྲུད་མེད་ཀྱག་དེ་ས་ན་ལེ་མི་ཀྲུད་ཡོད་མཁན་མ་ན་མེ་ནེ་ན་ཁྱིམ་མཚེས་པི་ཀ་ན་མ་ན་ཐག་རིང་ལ་སླེབས་ཀྱག་མ་ན། གཅིག་ན་གཅིག་མེ་བཏང་ང་ཀྱག། སྐྲ་ཚུའི་ཀ་ཁེ་ན་མེ་ཁུར་རེ་ཁྱེར་རེ་སོལ་བ་ཁྱེར་རེ་ལྟོ་ཁྱེར་རེ་ཨེ་ནེ་ཨ་ཀ་ཕུ་བཏབ་སེ། ལྟོ་ཙོགས་སེ་ཏུས་བརྗོད་ཀྱག་པ་དེ་ཙ་ན། ད་ང་ཏང་སྐལ་པ་བཟང་པོ་ཟེར་བ་ངན་པ་ཟེར་བ། འདི་ཚང་མ་ང་ཏང་ཚོར་རེ་འདུག་གོ་ཤར་མ་ཁག་ཅན་ཡིན་ནོག། ཁྱིམ་མཚེས་པི་ཀ་མེ་ནེ་ན་སོང་སེ་ཟེར། མེ་ལེན་ཆུ་ལེན་ཅ་ཟེར་རེ། མེ་ལེན་ཆུ་ལེན། ཆུ་མི་བཏང་མེ་མི་བཏང་ཟེར་རེ། མི་ཡ་ས་ས་ང་ཏང་དེ་ཙ་ན་སྔན་མེ་དུས་ལ་ཁེ་ན་མི་གྱོང་པོ་རེ་དེ་ཟུག་རེ་ཡ་ཁེ་ན་ཁོ་ཨ་ཁྲིམས་སྐལ་ན་ཁོ་ཨ་མེ་ལེན་ཆུ་ལེན་ཅོད་ཟེར་ར་མི་འདུག་བ། མེ་ལེན་ཆུ་ལེན་པོ་ཅི་ཡ་ཟེར་ནོག། སྔ་ཐོག་ག་མེ་ནེ་ན་ཡོང་ན་མེ་མི་བཏང་། ཆུ་ནེ་ན་ཡོང་ན་ཆུ་མི་བཏང་ཟེར་ནོག། མེ་ལེན་ཆུ་ལེན་ཅོད་ཟེར། ཁྱིམ་མཚེས་པ་ཚང་མ་མེ་མ་བཏང་ན་ཁོ་མ་ན་པད་མེ་སོ་ཆ་སི་ཅང་ཐབས་མེད་ཀྱག། ད་འོ་དེ་སྔན་མེ་འོ་དེ་ཅ་མག་ཡོད་མཁན་འདི་ཟུག་རེ་ཡ་ཙ་པིག་ཐབས་ཅོས་སེ་ཡོད་ན་ཡོད། དེ་མེད་ན་མེ་མེད་ཀྱག་ལེ། གཅིག་ན་གཅིག་ག་ན་མེ་ཁྱེར་ཀྱག། དོ་ལ་མེ་ལེན་ཆུ་ལེན་ཟེར། སྐྱོད་པ་སང་ན། འོ་དེ་དུས་སི་ཀ་ད་མེ་མེ་ཅ་མག་ནང་དེ་སང་བ་ཐམས་སེ་སྐྱོད་ཀྱག་ཡ་ལེ། ད་སྐྱོད་པ་སང་ན། ཡོ་ཁེ་ན་མེ་མེ་ཚེ་འཕེལ་ལི་སྐོར་ལ་ཅིག་སྐྱོད། ད་དེ་ཙ་ན་ཁེ་ན་ང་ཏང་སྣ་ལུགས་པོ་ག་ཟུག་ཤོད་ཀྱག་ཟེར་ན། སྣ་ལུགས་པོ་ཁེ་ན་གཏིང་མོ་སྒང་ཡུལ་མ་རྒྱ་ཆེན་མོ་ན་ཆེན་མོ་སྐྱོད། ཨེ་གཏིང་མོ་སྒང་འགོ་པ་ཁེ་ན་མ་སྐད་གྲགས་ན་དབང་ཅན་ཡོད་ཀྱག་མ་ན། དེ་ཙ་ན་སྔན་མེ་དུས་ལ་འགོ་པ་འོན་རེས་བཏང་སེ་དག་ས་ད་འདུག་འགོ་པ་འདུག་མཁན་མ་ཡོང་བ་མ་ན་འདུག་མ་ན། པ་རེས་བཏང་སེ་མ་ན་མི་མེད་མཁན་ཡང་འགོ་པ་སྐོས་བཏང་ཆ། བུ་མོ་རེ་ཡང་ཕྲུ་གུ་རེ་ཡང་འགོ་པ་སྐོས་བཏང་ཆ་འདུག་ཟ་ནོག་པ། དེ་ཙ་ན་མི་ཁ་དྲག་པ་ཤུགས་ཅན་མི་དབང་ཅན་ཡོད་ན་མ་ན་མི་ཚེ་ཨ་བ་འགོ་པ་མེ་མེ་འགོ་པ་དེ་སྟིང་ན་ཕྲུ་གུ་འགོ་པ་མ་ན་མི་རབས་ཁ་ཅིག་རེ་འགོ་པ་ལུས་སེ་ཀྱག། འོ་ད་འོ་དེ་ངུན་ཁེ་ན་ཡུལ་ལ་མ་དབང་ཅན་ཡོད་ཀྱག་འགོ་པ་ངུན་མ་ན་ལེ། དེ་ནས་དེ་ནང་ཁེ་ན་ང་ཞི་གཏིང་མོ་སྒང་འགོ་པ་སང་ལྟ་ག་དེ་ནས་ཟིལ་དར་བཞུགས་སེ་ཀྱག་ད། ད་ཟིལ་དར་པོ་ཅི་ནོག་ཟེར་ན། ཇམ་མུ་གོ་མ་ཨང་རེ་སི་དུས་ལ་ཁེ་ན་ཀ་མི་ཤ་ནར་ཡོད་ཀྱག་ངེ་ར་ལེ། ཀ་མི་ཤ་ནར་ངུན་ནི་ག་རུ་འདུག་ཟེར་ན་ཁོའི་ཀ་མི་ཤ་ནར་རི་ཁེ་ན་ཁག་ཁག་ཅོས་སེ་ཁེ་ན་དཔེར་ན་ལ་དྭགས་ཟེར་ན་ཁེ་ན་ཟི་ལ་གཅིག་ཟི་ལ་གཉིས་ཟི་ལ་གསུམ་ཟི་ལ་ཟི་ལ་ཁེ་ན་ཟིལ་དར་ཟེར་རེ། དེ་ཀ་ན་ཁེ་ན་ང་ཏང་མི་ཚང་མའི་ཀ་ན་བབ་ཟེར་ར་ཙོགས་ཇི་ནིས་ཟེར་ར་ཙོགས་དག་ས་ང་ཏང་རེ་ཝེ་ནིའུ་ཟེར་ནོག་པ་ཊེགས། དེ་ཚང་མ་བསྡུམས་སེ་ཁྱོང་ཆ་ནང་གཅིག། དེ་ནས་དེ་ཟིལ་དར་རེ་རེ་ཡོད་ག་ཡུལ་40ན་ 100ཚག་པ་ཡོང་བ་ཀྱང་ཉེ་རང་ལེ། འོ་དེ་40ན་100ལྟ་ག་ཟིལ་དར་རེ་རེ་བཏང་ཟེར་ན། དེ་ནས་དེ་ཟིལ་དར་པོ་ཁེ་ན་མ་ན་དེ་ཊེགས་ཀོ་ལེག་ཤན་ཅོ་མཁན་ནང་དེ་ཟ་ནས་ཀ་མི་ཤ་ནར་རི་ཡ་ཏོ་ཁོ་ཁེ་ན་ཅི་ཀ་མི་ཤ་ནར་རི་རི་པི་རི་ཛེན་ཅོས་སེ་ད་ཀ་མི་ཤ་ནར་རི་སྐུ་ཚབ་ཅོས་སེ། དེ་ནས་ཡུལ་ཁེ་ན་ང་ཏི་ཡུལ་ལི་རྡ་ནི་ཀ་ཡ་ཁོ་རང་ཊྲའིབ་བི་རྡ་ནི་ཀ་མེད་ན། སེར་ཀ་རི་ཁེ་ན་དེ་ནས་དབང་ནང་མཉམ་པོ་ཁེ་ན་ཟིལ་དར་ཅོ་ཀྱག་ལེ། ཡོད་པ་ཁོ་ཡུལ་རྩེ་མེད་ན་ཡུལ་ལི་ཕྱི་མི་ཚུང་ཚེ་ཡ་གང་ཏེ་ཁ་དྲག་པོ་ཁོ་རང་རང་བཞིན་ནི་ཡུལ་ལི་སིར་ཁེ་གོ་དེ་ནོག་པ། དོ་མེད་ན་སར་ཀ་རི་དབང་ཡོད་ཀྱག། སར་ཀ་རི་ཨོ་ཕི་ཤལ་ཨོ་ཐོ་རི་ཊི། འོ་དེ་བོ་ལ་ཟིལ་དར་ཟེར་པ་ང་ཅི་གཏིང་མོ་སྒང་ཟིལ་དར་བཞུགས་ཟེར་ཀྱག་ངེ་ན་ལེ། གཏིང་མོ་སྒང་ཟིལ་དར་ལ་ཡོ་ག་མ་ན་ཏི་ན་གཏིང་མོ་སྒང་ཏྱ་ཉུ་ལ་དར་ཏ་དེ་ན་མ་ན་ཤམ་ཆོང་ན་ཁལ་སི་མ་ན་དོམ་མཁར་སྐྱུར་བུ་ཅན་ལེ་དོ་མ་ན་ག་ཚག་པ་མ་ན་དག་སེ་ང་ཏང་ཨ་རི་ཡན་ཝེ་ལི་དེ་ཚང་མ་ཁེ་ན་གཏིང་མོ་སྒང་ཟིལ་དར་ཡོ་ག་ཡོང་ཀྱག། དེ་ནས་མ་དབང་ཅན་ཤུགས་ཅན་ནང་དེ་ནས་ཁོང་མ་ན་དབང་ཨང་མ་ང་ཅན་ཡོད་ཀྱག། སར་ཀ་རི་སྟངས་སེ་ཁོ་དེ་ཙ་ན་དེ་ནས་དེ་སུ་བ་བཏང་ཀྱག་ཟིལ་དར་པོ་དེ་ཡང་དོ་ལ་ཞག་ཨེ་ལེག་ཤན་ཙོགས་དེ་ཟུག་མེད་ན་ཁོ་རང་བཞིན་ནི་ཁེ་ན་ང་ཏང་ཡུལ་ཆེན་དང་པོ་ཡུལ་ཆེན་མོ་ཡུལ་ཆེན་མེད་ན་ཁེ་ན་སྔན་མེ་དུས་སི་མི་རྒྱལ་རྒྱུད་རེ་ཡ་རྒྱལ་པོའི་རྒྱུད་བློན་པོའི་རྒྱུད་ཟེར་ར་ཙོགས་དེ་ཟུག་གྲོང་པ་ཆེན་མོ་གང་འོ་ནི་ཁེ་ན། ཞལ་ལྟ་འོན་ལ་ཡང་ཚང་མ་ཉན་ནེད། ས་སྐྱ་ཆེན་མོ་ཡོད་མཁན་འདི་ཟུག་རང་བཞིན་ནི་ཁོ་ག་མི་ཡོང་ན་དབང་ཡོད་མཁན་ལ། དེ་འོ་དོ་ཙོགས་སི་དབང་ཆེ་ཡ་ཡོད་མཁན་ནི་མིག་མེད་ནི་ཟིལ་དར་ལ་ད་མང་མེད་ཀྱག། ཡོད་པ་ང་ཅི་གཏིང་མོ་སྒང་ཁེ་ན་གཉེར་པ་པ་ཞུ་མཁན་པོ་རྒྱལ་པོའི་དུས་ན་ཕ་ལ་ཁོ་གྲོང་པ་མ་ཆེན་མོ་ན་ང་ཅན་ནི་གཉེར་པ་རྒྱལ་པོའི་གཉེར་པ་ཟེར། མེ་ནེ་ཇར་ཇེ་ནེ་རལ་མེ་ནེ་ཇར་པོ་ཙོགས་ཤིག་མེད་ན་ཅིན་ད་རྒྱལ་པོའི། དེ་ནས་ཁོང་ཁེ་ན་ས་སྐྱ་རང་ཆེན་མོ་ཡོད། དེ་ནས་གྲོང་པའང་མ་ཆེན་མོ་ཡོད། དེ་ནས་ཟིལ་དར་རི་ཁོ་རང་མེ་མེ་ལེ་ཁེ་ན་མ་ཡོན་ཏན་འདྲི་ཡ་ཤི་ཡང་སི་ལང་ཤེས་སེད་ཀྱག། དེ་ནས་དབང་ཡོད་ཀྱག། དེ་ནས་མི་ཤུགས་ཅན་ཡང་ཡོད་ཀྱག། མི་མཁྱེན་གོ་ཟབ་མོའང་ཡོད་ཀྱག། ཡུལ་པ་འོ་ནས་བྲིས་ཡང་བྲིས་ཀྱག། བརྩེ་བའང་ཡོད་ཀྱག། ཡོད་པ་གཏིང་མོ་སྒང་ཡང་གཉེར་པ་པ་ཁེ་ན་ཟིལ་དར་མཛད་ཁན། དེ་ནས་འགོ་པའང་གཏིང་མོ་སྒང་ཡང་ཁེ་ན་ཡུལ་ཆེན་མོའི་འགོ་པ་ཁོ་འགོ་པའང་མ་དབང་ཅན་ཡོད་ཀྱག། ད་ཟིལ་དར་འགོ་པ་ཁེ་ན་ཡུལ་ལི་འགོ་པ་སོང་། ཟིལ་དར་ཁེ་ན་ཤམ་ཕྱོགས་སྒང་མེ་དེ་ག་ན་གཏིང་མོ་སྒང་ན་ཐུར་གོ་སྒང་མེ་ཟིལ་དར་སོང་པ་ཟིལ་དར་གོ་ས་ཁེ་ན་མ་ཆེན་མོ་ཡིན་ཀྱག། ད་དེ་འགོ་པ་འོ་ནི་ཟིལ་དར་ངོ་ལ་ཞབས་ཕྱི་ཞུས་ཀྱག། ཡུལ་ཚང་མའི་ནང་ཟིལ་དར་ཀ་མི་ནར་རི་སྐུ་ཚབ་ཟིལ་དར་སོང་། ཟིལ་དར་རི་སྐུ་ཚབ་དེ་ནི་ཡུལ་ཚང་མའི་ནང་འགོ་པ། དེ་ནི་འགོ་པ་ངོ་ནི་དབང་ཧྲུལ་ལེ་ཀྱག་ཡུལ་ངོ་ལ་ད་ཅི་ཚང་མ། དེ་ན་ལུགས་སི་ན་དེ་ནི་འོ་ད་རེས་ན་ཁོ་ཁོང་ཐུགས་ཁག་ཨང་མ་ཆེན་མོ་སོང་། དབང་ཨང་མ་ཆེན་མོ་སོང་པ། རེས་ན་ཅི་གཏོང་སྤེ་རེ་ཀ་ཁེ་ན་དེ་ནི་མི་སུ་ཡང་ཅོ་ལྐུག་སེ་ཁྱོངས་སེ་ཅོ་ནེ་ཁྱོངས་སེ་ཡང་ཟམ་ཅས་འདྲི་ཅས་དེ་ནི་ངད་བཏང་ཅས། དེ་འདི་ཟུག་ཨང་ཁོ་མཛད་དགོས་ཟེར་ཀྱག་ག་ད་རེ་སོང་པ་འོ་དེ་ན་དེ་ནས་ཨི་མེ་མེ་ཚེ་དཔལ་གུན་ཨེ་ནས་འོ་ཏོ་མི་ཁུར་ཟེར་མཁན་ཡོད་ཀྱག། ད་ཁོ་གྱོང་པོ་ཡོད་དེ་ནང་ཅིན་ནང་ཨེ་ནས་ང་ཏང་མི་རང་རང་སོ་སོའི་ཁྱེད་རང་དེ་དབང་ཀོ་ལིན་ཟེར་ན་དེའོ་ཡོང་མ་རེད་ཟེར་ཀྱག། ངས་ན་ཁོ་དེ་ད་ཡོང་མ་རེད། ཁྱོད་ཏོ་འོ་དེ་ན་ཕི་ཡ་ཁྱེད་ནང་མེ་མེ་ཚེ་དཔལ་ད་ཞིག་གི་ཡུལ་ཡིན་ན། ཟིལ་དར་ངུན་ནང་ད་ཡང་འགོ་པ་ངུན་ནང་ཡང་སྐུ་དྲག་ཁོང་ག་ངུན་ནས་ཡུལ་ལི་ཁག་རྣམས་སུ་ཡོད། ཁོང་ཁོང་རི་དགོས་པའི་ནང་བཞིན་ཅིག་ཁོང་ཁོང་ཨང་སང་ཡུལ་ལ་དེ་ཚང་མ་གཟིགས་དགོས་ལྟ་ཐོག་མཛད་དགོས། ད་དེ་ན་ཁྱེད་ནང་ཙ་པིག་ངད་ངད་ཤུག་ཤུག་རེད་ན་ཆ་ཆེད་ཀྱག་པ་མི་སུ་བ། འོ་དེ་འོ་ལ་ཁྱེད་ནང་ཨེ་མེ་མེ་ཚེ་དཔལ་ལི་ཁྱེད་ནང་ད་ཞིག་ངོ་རྒོལ་བཅོས་དེ་ནས་མེ་མེ་དོ། མི་ཁུར་ཟེར་མཁན་ཡོད་པ་སང་ན་ཨེ་ནས་དེ་ག་ན་ཁྱེད་ན་ང་ད་མེ་མེ་ཚེ་དཔལ་ནང་གཏིང་མོ་སྒང་ཡི་དྲག་ཞན་ངུན་ད་འུར་ནས་ངུན་ད་ཟིལ་དར་ཟེར་ན་འགོ་པ་ཟེར་ན་སུ་བཞུགས་ཟེར་ན་དེ་ཙ་ན་དེ་འུ་ན་མཉམ་པོ་དེ་ནས་ཁོང་མི་འགྲིག་པ་མ་ན་ཇ་ན་དུས་མང་པོ་སོང་ཀྱག། དེ་ནས་ག་ན་མེ་མེ་ཚེ་དཔལ་ནང་མི་ཚེ་གང་མ་དེ་ནས་དེ་ན་མེ་མེ་ད་ཞིག་གྱོང་པོ་ཙོགས་བཞུགས་ཀ་ནོག། ཨ་འུན་ཁོ་ཁོང་ཆ་ག་ཁོ་དབང་ཡོད་མཁན་ལ། ད་འདི་ག་ན་དེ་འོ་ད་མེ་མེ་ཚེ་དཔལ་ནང་མཉམ་པོ་ཅི་སོང་ཀ་ནོག་ཟེར་མཁན་པོ་ང་སྟིང་མ་ཨ་ཟུག་པེ་ན་ཁག་པེ་ན་ཞུ་འདི་རིང་དག་ས་མ་མང་པོ་ཆ་ཆ་རག། དེ་རིང་ཡིན་ན་ཟེར་ཞུ་སེ་ནང་པོ་རིང་སྟིང་མ་ཁག་གཉིས་པེ་ན་དེ་ནས་མེ་མེ་ཚེ་དཔལ་ནང་མཉམ་པོ་ཁོའི་མི་ཚེ་ན་ཅི་ཅི་རེ་ན་ལུགས་རེ་ཡོངས། དེ་འོ་ན་མཉམ་པོ་ག་ཟུག་བར་གདོང་ལེན་བཅོས། མེ་མེ་མི་ཚེ་ན་ཅི་སོང་དེ་སྐོར་ལ་མ་ང་བདེ་མོ་བདེ་མོ་སྤེ་ར་རེ་རུང་རེ་ཁྱེད་ཅག་ལ་སྐུ་མདུན་ལ་ཕུལ་ཡིན། དེ་རིང་འདི་ནས་ཁ་བོར་ཡིན། ཇུ་ལེ་ཚང་མ་ལ།